ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ ܦܪ̈ܓܢܢ ܘܚܙܝܢ̈ܢ ܥܠ ܦܬܐ ܕ The Light from the East YouTube and Facebook channel. ܒܐܬܝܐ ܩܐܠܘܟܘܢ ܚܠܩܬܐ ܚܕܬܐ ܡܢ ܐܘܪܚܐ ܕܒܗܪܐ ܘܫܘܐܠ̈ܐ ܘܦܘܢܝ̈ܐ ܕܐܚܘܢܘ̈ܬܢ ܡܘܚܒ̈ܐ ܦܪ̈ܓܢܢ ܘܚܙܝܢ̈ܢ ܘܒܢܝ̈ ܥܕܬܢ، ܐܝܟܐ ܕܝܢܐ، ܒܬ ܡܓܘܒ ܠܗܘܢ ܩܐܠܢ ܡܫܡܫܢܐ ܝܘܣܦ ܗܘ ܕܝܠܗ ܥܡܢ ܦܪܨܘܦܐܝܬ. ܫܡܫܐ ܒܫܝܢܐ ܝܬܘܢ. ܒܫܝܢܐ ܓܢܘܟܘܢ ܐܚܘܢܐ. ܫܪܚ ܠܢ ܚܘܪܙܐ ܚܕ ܓܗܐ ܐܚܪܬܐ. ܐܡܝܢ. ܒܚܝܠܐ ܕܐܠܗܐ. ܕܐܢܝ ܡܠܦܢܘܝܬ̈ܐ ܪ̈ܘܚܢܝܐ. ܘܫܡܫܐ، ܐܢܫ̈ܐ ܗܡܫܐ ܝܕܥܬ ܐܝܬ ܠܗܘܢ ܒܘܩܪܐ ܒܛܟܣܐ ܡܢܕܝܢ̈ܐ ܕܠܐ ܝܢܐ ܦܪܡܘܝܐ، ܘܡܢܕܝܢ̈ܐ ܕܝܢܐ ܐܣܝܪ̈ܐ ܒܪܘܚܢܝܘܬܐ ܘܒܟܬܒܐ ܩܕܝܫܐ. ܚܕ ܡܢ ܒܘܩܪ̈ܐ ܒܐܡܪܐ ܝܠܗ، ܘܗܡܫܐ ܒܢܝ̈ ܥܕܬܐ ܐܝܬ ܠܗܘܢ ܫܟܘܬܐ ܒܕܐܗܐ ܡܢܕܝ. ܒܐܡܪܐ ܝܠܗ، ܡܪܢ ܝܫܘܥ ܡܫܝܚܐ ܟܐ ܝܕܥ ܗܘܐ ܠܝܘܡܐ ܕܩܝܡܬܐ ܕܝܗ ܝܢ ܠܐ؟ ܝܥܢܝ ܝܠܗ ܒܐܡܪܐ ܝܘܡܐ ܕܕܝܘܢ ܕܐܬܐ، ܗܠ ܝܕܥ ܗܘܐ ܡܪܢ ܕܝܗܘܐ ܩܢܘܡܐ ܬܪܝܢܐ ܕܐܗܐ ܝܘܡܐ ܕܕܝܘܢ؟ ܒܐܡܪܐ ܣܒܒ ܒܚܙܝܐ ܝܘܬ ܐܢܬ ܕܫܡܢ̈ܐ ܕܡܫܝܚܝܘܬܐ ܟܐ ܐܡܪܝ ܡܪܢ ܠܐ ܝܕܥ ܗܘܐ. ܩܡܘ؟ ܟܐ ܫܩܠܝ ܠܗ ܗܘ ܓܪܓܐ ܕܝܠܗ ܡܕܟܘܪܐ ܓܘ ܡܪܩܘܣ 13، ܐܝܟ ܕܝܠܗ ܒܐܡܪܐ ܡܪܢ، ܐܝܢܐ ܗܘ ܝܘܡܐ ܘܗܝ ܣܥܬ ܐܢܫܐ ܠܐ ܝܕܥ، ܐܦ ܠܐ ܡܠܐܟ̈ܐ ܕܫܡܝܐ ܘܠܐ ܒܪܘܢܐ، ܐܠܐ ܒܒܐ ܐܚܟܝ. ܐܡܝܢ. ܐܚܘܢܢ ܐܘܓܝܢ، ܪܒܐ ܫܦܝܪܐ ܒܘܩܪܐ ܝܠܗ. ܐܢܐ ܦܪܨܘܦܐܝܬ ܒܓܢܝ ܪܒܐ ܒܘܩܪܐ ܝܢܐ ܐܗܐ ܒܘܩܪܐ. ܐܝܢܐ ܒܠܝ ܒܫܟܘܬܐ، ܐܢ ܕܝܠܗ ܡܫܝܚܐ ܐܠܗܐ ܒܓܢܗ، ܕܐܟܝ ܐܡܪܐ ܒܪܘܢܐ ܕܐܠܗܐ، ܐܠܗܐ ܒܓܢܗ، ܒܣ ܩܡܘ ܒܐܡܪܐ ܝܠܗ ܐܘܦ ܠܐ ܒܪܘܢܐ ܝܕܥ؟ ܗܠܒܬ ܟܠ ܚܒܪܐ ܡܢ ܦܘܡܐ ܩܕܝܫܐ ܕܡܪܢ ܦܠܝܛܐ ܝܠܗ، ܐܝܬܢ ܓܘܗ ܪ̈ܙܐ ܛܫܝ̈ܐ. ܪ̈ܙܐ ܛܫܝ̈ܐ ܠܐ ܡܨܐ ܟܠ ܚܕ ܡܛܐ ܥܠܗ، ܐܠܐ ܚܕ ܒܪܢܫܐ ܕܩܘܪܒܐ ܝܠܗ ܠܐܠܗܐ، ܕܐܝܬ ܠܗ ܗܝܡܢܘܬܐ ܥܡܘܩܬܐ. ܐܒܗ̈ܬܢ ܟܠܗ ܕܓܠܝ ܗܘܘ ܐܢܐ ܪ̈ܙܐ، ܐܚܘܢܢ ܡܘܚܒܐ، ܠܐ ܝܗܘܘ ܩܪܝܐ. ܐܝܢܐ ܟܕ ܩܘܪܒܐ ܝܗܘܘ ܠܐܠܗܐ ܒܨܘܡܐ ܘܒܨܠܘܬܐ ܒܕܟܝܘܬܐ، ܒܫܦܝܪ ܕܘܒܪܐ، ܐܠܗܐ ܟܐ ܦܬܚ ܗܘܐ ܠܗܘܢ ܪܥܝܢܐ ܩܐ ܕܐܢܐ ܒܘܩܪ̈ܐ ܕܐܕܝܘܡ ܡܛܝܐ ܝܢܐ ܩܐܠܢ. ܡܢܕܝ ܩܕܡܝܐ ܓܪܓ ܟܠܢ ܝܕܥܚ، ܐܢ ܬܦܬܫܚ ܓܘ ܟܬܒܐ ܩܕܝܫܐ، ܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܒܪܒܪ ܝܢܐ ܒܟܠ ܡܢܕܝ، ܒܫܘܠܛܢܐ، ܒܚܝܠܐ. ܡܪܢ ܒܐܡܪܐ ܝܠܗ ܓܘ ܝܘܚܢܢ ܩܦܠܐܘܢ 10 ܓܪܓܐ 30، ܒܐܡܪܐ ܝܠܗ ܐܢܐ ܘܒܒܝ ܚܕ ܝܘܚ. ܘܡܢܕܪܫ ܐܡܪ ܫܡܥܘܢ ܟܐܦܐ ܩܐ ܡܪܢ، ܓܘ ܝܘܚܢܢ ܩܦܠܐܘܢ 21 ܓܪܓܐ ܕ17، ܒܐܡܪܐ ܝܠܗ ܫܡܥܘܢ ܟܐܦܐ ܩܐ ܡܪܢ، ܒܐܡܪܐ ܝܠܗ ܡܪܢ، ܐܢܬ ܟܐ ܝܕܥܬ ܠܟܠ ܡܢܕܝ. ܠܐ ܩܡ ܡܢܚܣ ܠܗ ܡܪܢ ܘܠܐ ܐܡܝܪܗ ܩܐܠܗ ܫܡܥܘܢ، ܐܝܬ ܡܢܕܝܢ̈ܐ ܐܢܐ ܠܐ ܝܕܥܢ. ܐܠܐ ܡܪܢ ܩܘܒܠܐ ܠܗ ܗܡܙܡܬܐ ܕܫܡܥܘܢ، ܣܒܒ ܒܝܕܥܝܐ ܝܗܘܐ ܐܦܢ ܫܡܥܘܢ ܠܐ ܝܗܘܐ ܡܢ ܓܢܗ ܐܡܝܪܐ ܠܗ ܐܗܐ ܗܡܙܡܬܐ. ܐܢ ܕܥܪܚ ܓܘ ܟܬܒܐ ܥܬܝܩܐ، ܟܬܒܐ ܕܝܬܝܩܐ ܥܬܝܩܐ، ܣܦܪܐ ܕܬܪܝ ܕܒܪܝܬܐ، ܐܠܗܐ ܟܐ ܝܕܥ ܗܘܐ ܠܕܘܟܐ ܕܐܕܡ ܕܝܗܘܐ ܛܫܝܐ ܓܢܗ. ܐܝܢܐ ܩܡ ܒܩܪܗ ܐܝܟܐ ܝܘܬ؟ ܠܐ ܝܗܘܐ ܕܐܠܗܐ ܠܐ ܝܕܥ ܗܘܐ. ܩܡ ܒܩܪܗ ܐܝܟܐ ܝܘܬ؟ ܘܟܐ ܝܕܥ ܗܘܐ ܐܠܗܐ، ܫܘܒܚܐ ܠܫܡܗ، ܐܝܟܐ ܝܗܘܐ ܗܒܝܠ. ܟܐ ܝܕܥ ܗܘܐ ܐܝܟܐ ܝܗܘܐ ܗܒܝܠ، ܐܝܢܐ ܒܘܩܪܗ ܡܢ ܩܐܝܢ، ܐܡܝܪܗ ܐܝܟܐ ܝܠܗ ܐܚܘܢܘܟ؟ ܠܐ ܝܗܘܐ ܡܥܢܝܐ ܕܐܠܗܐ ܠܐ ܝܕܥ ܗܘܐ. ܗܐ، ܫܡܫܐ ܕܘܣ ܐܝܐ ܡܪܝܐ ܐܠܗܐ، ܐܝܟ ܕܝܢܐ ܒܐܡܪܐ ܐܒܗ̈ܬܐ ܡܐܟ ܐܘܓܘܣܛܝܢ ܘܐܘܪܝܓܢܣ، ܕܝܢܐ ܗܡܙܘܡܐ ܒܣ ܕܐܗܐ، ܡܪܝܐ ܐܠܗܐ ܡܚܙܘܝܐ ܝܠܗ ܕܐܡܪܬ ܠܐ ܝܕܥ ܗܘܐ، ܐܝܢܐ ܝܕܥ ܗܘܐ. ܒܐܡܪܐ ܐܝܐ ܝܗܘܐ ܡܪܫܬܐ ܩܐ ܐܕܡ ܩܕ ܡܘܕܝ ܗܘܐ ܒܚܠܛܐ ܕܝܗ. ܒܣܡܐ ܓܢܘܟ. ܡܪܝܐ ܐܠܗܐ ܠܐ ܝܕܥ إنه ܐܕܡ ܚܠܝܛܐ، ܠܐ ܝܕܥ ܡܪܝܐ ܐܠܗܐ ܝܗܘܐ ܗܕܝܪܐ ܬܡܐ ܟܐ ܒܚܙܝ ܠܗ. ܠܐ ܫܟ. ܣܒܒ ܝܠܗ ܐܠܗܐ ܒܟܠ ܕܘܟܬܐ. ܗܕܟ ܩܐ ܩܐܝܢ ܩܕ ܡܘܕܝ ܗܘܐ ܘܬܘܒ ܗܘܐ ܕܐܪ ܗܘܐ ܟܣ ܡܪܝܐ ܐܠܗܐ، ܩܡ ܝܗܒܠ ܠܗ ܦܪܣܬ ܬܐ ܡܡܟܟ ܓܢܘܟ ܘܡܘܕܝ ܘܐܢܐ ܡܦܚܠܢ ܘܪܚܡܢܐ ܒܬ ܦܚܠܢܘܟ. ܐܝܢܐ ܡܢ ܣܒܒ ܫܘܗܪܐ ܕܥܒܪܗ ܓܘܗ ܘܚܫܒܐ ܝܢܐ ܡܪܝܐ ܐܠܗܐ ܠܐ ܝܕܥ، ܩܡ ܡܚܙܐ ܠܗ ܙܒܘܢܘܬܐ ܕܒܪܢܫܐ ܕܐܡܪܗ ܩܐܠܗ ܐܟܠܘܟ ܡܢ ܕܗܝ ܐܝܠܢܐ، ܘܚܪܬܐ ܩܐ ܩܐܝܢ ܐܡܝܪܗ ܟܠ ܕܡܕܟܘܠܘܟ ܕܘܠܗ ܡܩܘܚܐ ܠܟܣܠܝ، ܕܐܝ ܕܐܟܝ. So ܐܝ ܝܠܗ ܣܒܒ ܫܡܫܐ. ܐܗܐ ܫܪܪܐ ܝܠܗ. ܘܥܠ ܕܐܗܐ ܗܡܙܡܬܐ ܕܥܪܚ ܐܡܪܚ، ܐܢ ܡܪܢ ܝܕܥ ܗܘܐ ܠܝܘܡܐ ܕܕܝܘܢ، ܡܕܥ ܗܘܐ ܠܗܘܢ ܠܝܘܡܐ ܕܕܝܘܢ، ܘܠܐ ܓܠܝ ܗܘܐ ܐܠܗ، ܒܬ ܚܫܒܝ ܗܘܘ ܕܡܪܐ ܒܚܠܢܐ ܝܠܗ، ܣܒܒ ܗܠܐ ܓܘ ܫܟܘܬܐ ܝܗܘܐ ܒܘܬ ܡܪܢ. ܗܠܐ ܓܘ ܫܟܘܬܐ ܝܗܘܐ. ܐܝܢܐ ܡܘܕܥܐ ܠܗ ܩܕ ܠܐ ܥܓܙ ܗܘܐ ܠܗܘܢ ܒܕܐܗܐ ܦܘܢܝܐ، ܡܘܕܥܐ ܠܗ ܕܐܝܡܢ ܕܚܙܝܬܘܢ ܢܝܫܢܩ̈ܐ ܩܘܡܝܬ̈ܐ، ܕܥܡܘܢ ܕܗܘ ܝܘܡܐ ܒܐܬܝܐ ܝܠܗ. ܩܡܘ ܠܐ ܡܘܕܥܐ ܠܗ؟ ܩܕ ܐܘܦ ܐܚܢܢ ܗܠ ܐܕܝܘܡ ܝܘܡܐ ܠܐ ܝܕܥܚ ܩܡܘ، ܩܕ ܣܦܪܚ ܒܓܘ ܫܗܪ̈ܝܬܐ، ܓܘ ܨܘܡܐ، ܓܘ ܨܠܘܬܐ، ܓܘ ܦܘܠܚܢ̈ܐ ܫܦܝܪ ܕܘܒܪ̈ܐ، ܗܘܚ ܡܗܘܕܪܐ ܓܢܢ ܗܡܫܐ. ܡܢܕܝ ܐܢܢܩܝܐ، ܠܐ ܩܡ ܡܕܥ ܠܗܘܢ ܩܡܘ. ܐܢ ܝܕܥܝ ܗܘܘ ܟܠܗ ܕܚܝܝܗܝ ܒܬ ܦܠܚܝ ܗܘܘ ܓܘ ܕܘܓܠܐ ܘܓܘ ܚܛܝܬ̈ܐ ܘܓܘ ܒܝܫܘܝܬ̈ܐ، ܘܒܝܘܡܐ ܐܚܪܝܐ ܒܬ ܫܪܝ ܗܘܘ ܡܬܘܘܒܐ ܘܦܪܦܘܠܐ، ܗܪ ܐܝܟ ܒܬ ܚܙܚ ܓܘ ܒܥܘܬܐ ܕܢܝܢܘܝ̈ܐ. ܐܢ ܝܕܥܝ ܗܘܘ ܒܬ ܦܠܚܝ ܗܘܘ ܒܘܫ ܙܘܕܐ. ܐܝܢܐ ܐܝܡܢ ܕܚܫ ܠܗ ܢܒܝܐ ܡܘܟܪܙ ܠܗ ܩܐܠܗ، ܙܕܥ ܠܗܘܢ، ܬܘܒ ܠܗܘܢ. ܠܐ ܡܘܕܥܐ ܠܗ ܩܕ ܝܘܡܐ ܪܚܩܐ ܝܠܗ، ܩܕ ܠܐ ܦܠܚܝ ܗܘܘ ܒܝܫܬ̈ܐ، ܘܠܐ ܡܘܕܥܐ ܠܗ ܕܝܘܡܐ ܩܘܪܒܐ ܝܠܗ، ܩܕ ܠܐ ܥܒܪܝ ܗܘܘ ܓܘ ܙܕܘܥܬܐ ܘܓܘ ܪܬܪܬܐ. ܦܘܠܚܢܐ ܕܐܠܗܐ، ܦܘܠܚܢܐ ܕܐܠܗܐ ܟܐ ܡܫܘܬܦܝ ܓܘܝܗܝ ܬܠܬܢܬܝܗܝ ܩܢܘܡ̈ܐ. ܝܥܢܝ ܐܝܡܢ ܕܟܐ ܐܡܪ، ܐܝܡܢ ܕܟܐ ܦܠܚ، ܒܠܐ ܕܝܢܐ ܒܝܗ ܩܢܘܡܐ ܬܪܝܢܐ، ܒܠܐ ܕܝܠܗ ܒܝܗ ܩܢܘܡܐ ܬܠܝܬܝܐ. ܠܝܬ ܡܢܕܝ ܛܫܝܐ ܓܘ ܦܘܠܚܢܐ ܒܝܠ ܬܠܬܢܬܝܗܝ ܩܢܘܡ̈ܐ. ܡܘܕܟܪܗ ܕܐܚܟܝ ܒܒܐ ܟܐ ܝܕܥ. ܐܝܢܐ ܒܪܘܢܐ ܘܪܘܚܐ ܕܩܘܕܫܐ ܟܐ ܡܫܘܬܦܝ ܥܡܗ ܓܘ ܕܐܗܐ ܝܕܥܬܐ. ܟܬܒܐ ܩܕܝܫܐ ܡܕܘܥܐ ܝܠܗ ܕܡܪܢ ܐܡܝܪܗ ܐܘܦ ܠܐ ܒܪܘܢܐ. ܠܐܟܐ ܓܪܓ ܝܕܥܚ ܡܘܕܝ ܝܠܗ ܡܥܢܝܐ ܕܐܘܦ ܠܐ ܒܪܘܢܐ، ܝܥܢܝ ܗܝ ܐܢܫܘܬܐ ܕܝܠܗ ܫܩܝܠܬܐ ܡܢܢ ܠܐ ܝܕܥܐ، ܣܒܒ ܐܘܦ ܐܚܢܢ ܠܐ ܝܕܥܚ. ܐܝܢܐ ܗܝ ܒܪܘܢܘܬܐ ܕܐܝܬܠܗ ܥܡ ܐܠܗܐ ܡܢ ܩܕܝܡܝ، ܕܠܐ ܫܟ ܗܝ ܝܕܥܐ ܗܘܐ. ܐܡܪܚ ܠܗ ܚܕܟܡܐ ܒܘܫ ܦܫܝܛܐ ܫܡܫܐ، ܐܠܗܘܬܐ ܝܠܗ ܓܢܕܝ ܝܠܗ ܐܢܫܘܬܐ ܠܡܢܕܝ ܕܝܘܚ ܕܝܪܐ. ܣܒܒ ܐܙܐ ܡܫܝܚܐ ܝܠܗ ܚܕ، ܠܐ ܝܢܐ ܬܪܝ ܒܢܘܢ̈ܐ، ܠܐ ܝܢܐ ܬܪܝ ܦܪ̈ܨܘܦܐ ܟܠ ܚܕ ܠܚܕ ܓܒܐ. ܠܐ، ܡܫܝܚܐ ܠܐ، ܝܠܗ ܗܠܒܬ. ܚܕ، ܐܠܗܘܬܐ ܝܠܗ ܓܠܝܐ ܠܗ ܩܐ ܐܢܫܘܬܐ ܕܓܠܝ ܗܘܐ ܠܗ ܩܐ ܒܪܢܫܐ، ܕܡܢܕܝ ܕܝܠܗ ܗܕܝܪܐ، ܣܒܒ ܠܐ ܝܗܘܐ ܪܙܝܘܬܐ ܕܒܒܐ ܕܦܐܫ ܗܘܐ ܓܠܝܐ ܗܘ ܝܘܡܐ ܘܗܝ ܣܥܬ، ܐܝܟ ܕܝܠܗ ܡܕܘܥܐ ܐܘܦ ܩܐ ܬܠܡܝ̈ܕܐ ܓܘ ܣܦܪܐ ܕܦܪܟܣܝܣ ܕܫܠܝܚ̈ܐ، ܐܡܪ ܠܐ ܝܠܗ ܕܝܘܟܘܢ ܕܝܕܥܝܬܘܢ ܣܥܬ ܘܠܐ ܠܝܘܡܐ ܕܐܝܡܢ ܡܕܥܪ ܡܪܝܐ ܐܠܗܐ ܡܠܟܘܬܐ ܩܐ ܒܢܝ̈ ܝܣܪܝܠ. ܕܐܝ ܕܐܟܝ. So ܗܡܙܘܡܐ ܠܐܟܐ ܒܣ ܐܠܗܘܬܐ ܠܐ ܓܠܝܐ ܠܗ ܩܐ ܐܢܫܘܬܐ، ܗܘ ܡܢ ܪܙܝܘܬܐ ܕܓܢܗ ܠܐ ܓܠܝܐ ܠܗ ܩܐ ܐܢܫܘܬܐ ܩܕ ܗܡܙܡ ܗܘܐ ܠܗ ܘܡܕܥ ܗܘܐ ܠܗ ܩܐ ܬܠܡܝ̈ܕܐ. ܕܠܐ ܫܟ. So ܡܢ ܕܐܗܐ ܒܝܠܦܚ، ܟܠ ܦܘܠܚܢܐ ܕܦܠܛ ܡܢ ܐܠܗܐ ܟܐ ܫܘܬܦܝ ܓܘܗ ܬܠܬܢܬܝܗܝ ܩܢܘܡ̈ܐ، ܝܥܢܝ ܐܘܦ ܒܪܘܢܐ ܘܪܘܚܐ ܕܩܘܕܫܐ. ܡܘܕܟܪܗ ܕܐܚܟܝ ܒܒܐ ܟܐ ܝܕܥ. ܐܝܢܐ ܠܐ ܝܗܘܐ ܡܥܢܝܘܗ ܩܕ ܒܪܘܢܐ ܘܪܘܚܐ ܕܩܘܕܫܐ ܠܐ ܝܕܥܝ، ܐܝܢܐ ܟܐ ܫܘܬܦܝ ܗܘܘ ܓܘ ܕܐܗܐ ܗܡܙܡܬܐ. ܫܡܫܐ، ܐܝܐ ܕܠܐ ܝܕܥܝ ܚܒܪܐ ܕܝܠܗ ܐܝܟ ܕܐܡܪܢ ܐܢܫܘܬܐ، ܠܐ ܓܠܝܐ ܠܗ ܩܐ ܐܢܫܘܬܐ ܕܝܕܥܝ ܗܘܐ ܡܠܬܐ، ܠܐ ܓܠܝܐ ܠܗ ܩܐ ܐܢܫܘܬܐ، which is ܡܪܢ ܠܐ ܝܠܗ ܠܐ ܝܘܚ ܦܪܫܘ ܠܐ، ܠܐ، ܠܐ. ܡܪܢ ܥܒܕܐ ܬܪܝ. ܠܐ، but ܠܐ. ܐܚܢܢ we don't separate Christ, we distinguish between the two natures. يعني نميز بين الطبيعتين، لا نفصل الطبيعتين. ܩܕ ܐܢܫ̈ܐ ܕܝܢ ܦܪܡܝ. So ܐܝܓܗ ܕܝܘܚ ܒܐܡܪܐ، ܐܝܟ ܕܐܡܪܚ، ܐܟܠ ܒܐܢܫܘܬܗ، ܟܫܚ ܠܗ ܒܐܢܫܘܬܗ، ܣܒܒ ܝܗܘܐ ܐܝܢܐ ܥܒܕ ܠܗ ܢܝܫܢܩ̈ܐ ܥܓܒܘܝܬ̈ܐ ܒܐܠܗܘܬܗ. ܐܠܗܘܬܗ. So ܠܐܟܐ ܐܝܬ ܡܢܕܝܢ̈ܐ ܕܐܠܗܘܬܐ ܠܐ ܝܠܗ ܣܢܝܩܬܐ ܐܠܗ. ܕܐܝ ܕܐܟܝ ܡܐܟܠܬܐ ܘܫܬܝܬܐ ܘܟܫܚܐ، ܐܢܐ ܡܢܕܝܢ̈ܐ ܚܫܐ ܠܐ ܡܨܚ ܡܥܒܪܚ ܠܗ. ܠܐ، ܗܠܒܬ، ܐܝ ܐܢܫܘܬܐ ܝܗܘܐ ܣܢܝܩܬܐ ܐܠܗ. ܐܝܓܗ ܕܝܘܬ ܒܐܡܪܐ، ܡܪܢ ܒܪܘܢܐ ܩܕܝܡܝܐ، ܣܒܒ ܡܠܬܐ ܕܐܠܗܐ ܕܝܗܘܐ ܡܢ ܩܕܡܝܬܐ، ܐܝ ܕܫܩܠ ܠܗ ܓܘܫܡܐ ܐܢܫܝܐ ܡܢ ܡܪܝܡ ܒܬܘܠܬܐ ܘܩܕܝܫܬܐ، ܘܓܠܐ ܠܗ ܟܠ ܐܪ̈ܙܐ ܐܠܗܝ̈ܐ ܩܐ ܬܠܡܝ̈ܕܐ، ܫܒܘܩ ܡܢ ܚܕܟܡܐ ܡܢܕܝܢ̈ܐ ܫܒܝܩܐ ܠܗ ܡܪܢ ܛܘܫܝܐ ܗܠ ܝܘܡܐ ܐܚܪܝܐ، ܗܘ ܕܝܗܘܐ ܚܕ ܡܢ ܝܘܡܐ ܕܝܘܢ، ܘܩܡܘ ܠܗ ܓܠܝܐ ܠܗ، ܐܝܟ ܕܐܡܝܪܘܟܘܢ، ܩܕ ܠܐ ܙܕܥܝ ܗܘܘ، ܩܕ ܠܐ ܥܒܪܝ ܗܘܘ ܓܘ ܫܓܘܫܝܐ، ܘܩܕ ܗܘܝ ܗܘܘ ܡܗܕܘܪܐ ܓܢܝܗܝ ܗܡܫܐ. ܣܒܒ ܡܪܢ ܒܓܢܗ ܐܙܐ ܡܠܬܐ ܕܐܠܗܐ ܝܕܥ ܗܘܐ ܠܝܘܡܐ. ܬܠܫܐ، ܟܐ ܝܕܥ ܗܘܐ. ܡܘܕܥ ܠܗ ܕܐܟܝ ܒܬ ܗܘܝܐ ܐܬܝܬܐ ܕܒܪܘܢܐ ܕܐܢܫܐ، ܘܡܢ ܩܕܡ ܘܡܘܕܝ ܒܬ ܩܕܡܝ ܠܗ ܡܢ ܩܕܡ ܐܬܝܬܐ. ܡܚܙܐ ܠܘܟ ܝܘܡܐ ܕܝܘܢ ܓܘ ܡܬܝ 24، 25 ܡܚܙܘܝܐ ܝܢܐ ܝܘܡܐ ܕܝܘܢ ܕܐܟܝ ܟܠܐ ܡܢ ܝܡܝܢܐ ܘܣܡܠܐ، ܘܕܐܟܝ ܒܬ ܩܪܐ ܠܗ ܡܪܢ ܡܪܢ. ܠܐ ܝܠܗ ܡܥܢܝܐ ܠܐ ܝܕܥ ܗܘܐ، ܐܝܢܐ ܠܐ ܓܠܝܐ ܠܗ ܠܐܢܫܘܬܐ ܩܕ ܓܠܝ ܗܘܐ. ܗܠܒܬ ܗܘ ܩܐ ܒܘܬ ܚܛܪ ܕܚܘܒܐ ܩܐ ܒܪܢܫܐ ܠܐ ܓܠܝܐ ܠܗ. ܣܒܒ ܐܢ ܝܕܥ ܗܘܐ ܝܘܡܐ ܐܝܟ ܕܐܡܝܪܢ ممكن ܒܬ ܦܠܚܝ ܗܘܘ ܕܪܩܘܒܠ ܪܙܝܐ ܕܐܠܗܐ ܒܬ ܬܠܩܝ ܗܘܘ. ܐܝܢܐ ܚܛܪܓܡ ܕܠܐ ܓܠܝܐ ܠܗ ܩܐ ܬܠܡܝ̈ܕܐ ܝܗܘܐ ܒܘܬ ܚܛܪ ܕܚܘܒܐ ܩܕ ܗܡܫܐ ܗܘܝ ܗܘܘ ܗܙܪ ܡܗܘܕܪܐ ܓܢܝܗܝ. ܫܡܫܐ، ܒܘܩܪܐ ܐܚܪܢܐ ܒܐܬܝܐ ܝܠܗ، ܒܐܡܪܐ ܩܡܘܕܝ ܒܪܢܫܐ ܕܦܝܫܐ ܝܠܗ ܥܡܝܕܐ ܡܢܕܪܫ ܒܚܛܝܐ ܝܠܗ؟ ܝܥܢܝ ܚܙܝܬ، ܗܕܝܐ ܪܒܐ ܒܐܡܪܐ ܝܢܐ okay ܕܘܟ ܒܥܡܕܐ ܘܕܘܬ ܒܐܡܪܐ ܚܕܘܬܟ، ܘܝܚ، ܦܝܫܚ ܡܘܟܫܛܐ، ܦܝܫܚ ܡܩܘܕܫܐ، ܦܝܫܚ ܡܦܘܚܠܐ، ܟܠ ܐܢܝ ܝܐܡܪܚ ܠܗ sanctification, justification، ܓܘ ܡܥܡܘܕܝܬܐ ܡܢ ܡܝܐ ܘܪܘܚܐ، ܐܚܢܢ ܚܕ ܡܢ ܙܘܡܐ ܚܫܒ ܪܘܚܐ. ܣܒܒ ܡܪܢ ܐܡܝܪܗ ܡܢ ܡܝܐ ܘܪܘܚܐ. ܓܪܓ ܦܝܫܐ ܗܘܐ ܡܘܟܡܠܬܐ ܡܥܡܘܕܝܬܐ ܡܢ ܡܝܐ ܘܪܘܚܐ. So ܐܝܓܗ ܕܝܘܚ ܗܡܙܘܡܐ ܒܣ ܥܡܕܐ ܘܚܕܬܐ، renewing and justification، ܝܐܡܪܚ ܠܗ righteousness، and ܩܕܝܫܘܬܐ ܝܐܡܪܚ ܠܗ، ܘܚܪܬܐ ܐܝܬܠܢ sanctification، and ܐܝ ܕܝܠܗ ܩܕܝܫܘܬܐ. ܩܡܘ ܒܬܪ ܕܐܝܐ ܟܠܗ، ܒܬܪ ܕܚܕܘܬܐ ܒܕܝܪܐ ܝܘܚ ܡܢܕܪܫ ܒܚܛܝܐ ܘܢܦܠܐ ܝܘܚ، ܘܪܒܐ ܒܕܐܝܐ ܗܘܝܐ ܝܠܗ ܬܘܪܩܠܐ ܠܚܕܟܡܐ ܡܗܘܡܢ̈ܐ ܕܠܐ ܝܢܐ ܗܡܘܢܐ ܚܪܬܐ ܒܡܥܡܘܕܝܬܐ. ܐܚܘܢܢ ܐܘܓܝܢ، ܦܪܓܢܢ ܡܘܚܒܐ، ܐܗܐ ܗܡܙܡܬܐ ܟܐ ܦܝܫܐ ܪܬܡܬܐ ܡܢ ܥܠ ܣܦܘ̈ܬܐ ܕܚܕܟܡܐ ܕܡܓܕ ܐܝܬܠܗܘܢ ܗܝܡܢܘܬܐ ܒܨܘܪܬܐ، ܝܢ ܠܐ ܝܢܐ ܦܪܝܡܘ ܟܠܢܐܝܬ ܡܥܡܘܕܝܬܐ ܡܘܕܝ ܝܠܗ. ܡܢܕܝ ܩܕܡܝܐ ܓܪܓ ܝܕܥܚ، ܡܥܡܘܕܝܬܐ ܝܠܗ ܡܚܕܬܬܐ، ܐܠܐ ܠܐ ܝܠܗ ܡܚܝܬܐ ܕܡܘܪ. ܝܥܢܝ ܡܥܢܝܐ ܡܚܕܬܬܐ ܕܒܪܢܫܐ ܡܢ ܒܪܢܫܐ ܥܬܝܩܐ ܠܒܪܢܫܐ ܚܕܬܐ. ܐܝܢܐ ܠܐ ܝܠܗ ܦܝܫܐ ܡܚܝܐ ܡܘܪ ܩܕ ܐܘܐ ܐܢܫܐ ܐܚܪܢܐ ܠܐ ܚܛܐ. ܠܝܬ ܒܪܢܫܐ ܥܠ ܦܬܐ ܕܐܪܥܐ ܕܠܐ ܚܛܐ. ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ ܐܝܢܝ ܕܚܝܐ ܠܗ ܐܢ ܫܢ̈ܐ ܥܠ ܦܬܐ ܕܐܪܥܐ ܕܠܐ ܚܛܝܬܐ. ܕܘܝܕ ܢܒܝܐ، ܐܢ ܓܫܩܚ ܓܘ ܟܬܒܐ ܩܕܝܫܐ، ܕܘܝܕ ܢܒܝܐ ܫܪܝ ܠܗ ܥܠܗ ܪܘܚܐ ܕܡܪܝܐ، ܐܝܢܐ ܐܗܐ ܠܐ ܩܡ ܡܟܠܝܐ ܠܗ ܡܢ ܚܛܝܬܐ. ܘܐܗܐ ܒܚܙܚ ܠܗ ܓܘ 2 ܫܡܘܐܝܠ ܩܦܠܐܘܢ 24 ܓܪܓܐ ܕ10. ܗܕܟܐ ܐܘܦ ܫܡܫܘܢ ܕܩܪܚ ܒܘܬ ܕܝܗ، ܪܘܚܐ ܕܡܪܝܐ ܟܐ ܡܓܘܓܐ ܗܘܐ ܠܗ، ܐܝܢܐ ܚܛܝ ܠܗ ܘܬܒܝܪܗ ܠܢܙܝܪܘܬܐ. ܒܐܡܪܐ ܝܠܗ ܓܘ ܡܬܠ̈ܐ 24 ܓܪܓܐ ܕ16، ܒܐܡܪܐ ܝܠܗ ܙܕܝܩܐ ܫܒܥܐ ܓܗ̈ܐ ܓܘ ܝܘܡܐ ܟܐ ܢܦܠ ܘܟܐ ܩܐܡ. ܝܥܢܝ ܠܐ ܝܠܗ ܩܕ ܙܕܝܩܐ ܝܠܗ ܐܚܪܢܐ ܐܘܐ ܗܝܟ ܠܐ ܢܦܠ. ܡܪܝ ܝܘܚܢܢ ܒܐܡܪܐ ܝܠܗ ܓܘ ܐܓܪܬܐ ܕܝܗ، ܫܡܫܐ ܒܐܡܪܐ ܝܠܗ ܗܘ ܐܢܫܐ ܕܐܡܪ ܕܠܝܬ ܠܗ ܚܛܝܬܐ ܝܠܗ ܕܓܠܐ ܘܕܓܠܐ. ܬܠܫܐ. ܘܥܡ ܟܠ ܕܐܗܐ، ܗܘ ܙܕܝܩܐ ܕܟܐ ܢܦܠ ܫܒܥܐ ܓܗ̈ܐ ܓܘ ܝܘܡܐ، ܐܝܢܐ ܗܪ ܟܐ ܚܫܒܚ ܠܗ ܙܕܝܩܐ. ܣܒܒ ܫܬܐܣܬܐ ܕܝܗ ܒܢܝܬܐ ܝܠܗ ܥܠ ܙܕܝܩܘܬܐ. ܘܐܢ ܢܦܠ، ܩܡܘ ܝܐܡܪܚ ܫܒܥܐ ܓܗ̈ܐ ܟܐ ܢܦܠ ܩܐܡ؟ ܣܒܒ ܐܝܡܢ ܕܟܐ ܢܦܠ ܟܐ ܩܐܡ ܒܬܝܒܘܬܐ. ܒܘܬ ܕܐܗܐ ܬܝܒܘܬܐ ܡܘܬܒܬܐ ܝܠܗ ܓܘ ܥܕܬܐ، ܩܕ ܚܕ ܐܢܫܐ ܐܝܡܢ ܕܒܢܦܠܐ ܝܠܗ ܠܐ ܩܛܥ ܗܝܒܝ، ܐܠܐ ܐܝܬܠܗ ܣܢܕܬܐ ܕܒܝܗ ܩܐܡ. ܐܝ ܣܢܕܬܐ ܝܠܗ ܬܝܒܘܬܐ ܕܡܢ ܓܘ ܠܒܐ. ܒܣ ܡܢ ܕܐܗܐ ܒܝܠܦܚ، ܠܐ ܝܠܗ ܩܕ ܚܕ ܐܢܫܐ ܕܫܩܠܐ ܝܠܗ ܡܥܡܘܕܝܬܐ ܐܚܪܢܐ ܐܘܐ ܠܝܬ ܠܗ ܚܛܝܬܐ، ܠܐ ܚܛܐ. ܘܐܝ ܚܫܒ ܓܢܗ ܐܢ ܥܒܕ ܠܗ ܚܕ ܚܛܝܬܐ، ܝܐ ܦܝܫܐ ܝܠܗ ܡܦܘܚܠܐ ܣܒܒ ܩܘܒܠܐ ܝܠܗ ܡܥܡܘܕܝܬܐ. ܠܐ، ܐܠܐ ܐܝܬܢ ܬܝܒܘܬܐ ܩܕ ܬܡܙܐ ܠܗ ܡܓܘܗ ܐܗܐ ܚܛܝܬܐ. ܪܒܐ ܕܘܙ ܫܡܫܐ، ܘܐܝܐ ܕܐܝܐ ܗܡܙܡܬܘܟ ܗܠ ܓܘ ܣܦܪܐ ܕܒܪܝܬܐ ܟܕ ܡܪܝܐ ܐܠܗܐ ܩܡ ܒܪܝ ܠܗ ܐܕܡ ܒܫܦܩܬ، ܩܡ ܓܒܠ ܠܗ ܐܕܡ، ܡܘܬܝ ܠܗ ܓܘܗ ܫܦܩܬ ܩܕ ܝܕܥ ܠܐܠܗܐ ܘܗܘܐ ܩܘܪܒܐ ܠܐܠܗܐ. ܫܦܩܬ ܓܘ ܐܕܡ ܦܠܚ ܠܗ ܡܢ ܬܪܝ ܓܒܢ̈ܐ. ܚܕ ܝܗܘܐ ܓܘܗ ܕܡܪܝܐ ܐܠܗܐ ܩܡ ܡܬܒ ܠܗ ܓܘܗ ܕܙܕܥ ܡܢ ܡܪܝܐ ܐܠܗܐ ܘܢܛܪ ܦܘܩܕܢ̈ܐ ܘܥܒܕ ܐܝܟ ܪܙܝܘܬܐ ܕܡܪܝܐ ܘܚܝܐ ܥܡ ܡܪܝܐ ܐܠܗܐ ܒܚܕܘܬܐ ܘܒܬܫܒܘܚܬܐ ܘܒܘܣܡܐ ܕܓܢܬܐ ܕܐܕܝܢ. ܫܦܩܬ ܕܬܪܝ ܕܦܠܚ ܠܗ ܡܢ ܩܡ ܬܪܥܐ، ܝܢ ܚܕ ܫܦܩܬ ܝܠܗ، ܒܣ ܐܡܪܚ ܠܗ ܫܦܩܬ ܓܘܢܝܬܐ ܘܒܪܝܬܐ. ܫܦܩܬ ܒܪܝܬܐ ܒܐܡܪܐ ܡܢ ܣܒܒ ܕܝܠܗ ܡܪܝܐ ܐܠܗܐ ܠܐܕܡ ܐܝܐ ܚܐܪܘܬܐ، free will، ܩܡ ܝܗܒܠ ܠܗ ܩܐܠܗ، حرية، ܝܠܗ ܡܨܐ ܕܓܪܛܐ ܘܢܦܠܐ، ܩܡ ܠܗ ܡܘ ܥܒܕ ܠܗ، ܩܡ ܟܬܒ ܠܗ ܦܘܩܕܢ̈ܐ ܕܝܗ ܩܐ ܡܕܟܪܬܐ ܐܝܠܢܐ ܘܩܝܣܐ ܕܐܝܠܢܐ. ܩܕ ܢܛܪ ܗܘܐ ܠܗ ܗܝ ܚܐܪܘܬܐ ܕܐܕܡ ܕܗܘܝܐ ܗܘܐ ܩܡ ܥܝܢ̈ܐ، ܩܡ ܚܙܝܬܐ ܗܡܫܐ ܕܠܐ ܦܫܠ ܗܘܐ ܡܢܗ. ܐܢ ܡܢܫܝ ܗܘܐ ܡܢ ܓܘܗ، ܗܝ ܥܕܢܐ ܒܚܙܝ ܗܘܐ ܠܗ ܩܡ ܥܝܢ̈ܐ، ܐܝ ܕܡܟܬܒܬܐ ܠܐܝܠܢܐ، ܩܕ ܠܐ ܢܦܠ ܗܘܐ. So، ܡܪܝܐ ܐܠܗܐ ܝܗܒܠܗ ܩܐ ܐܕܡ ܗܝ ܚܐܪܘܬܐ كامل، ܘܐܝܐ ܒܪܢܫܐ ܓܪܓ ܦܪܡܝ ܠܗ. ܡܪܝܐ ܐܠܗܐ ܒܝܗܒܠ ܠܘܟ ܪܘܚܐ ܕܝܗ، ܐܝܢܐ ܝܗܒܠ ܠܗ ܚܐܪܘܬܐ، ܐܡܪܐ ܝܠܗ ܩܐ ܒܢܝ̈ ܝܣܪܝܠ ܓܘ ܥܬܝܩܬܐ، ܐܡܪܐ ܝܠܗ ܐܕܝܘܡ ܝܗܒܠܢ ܩܐܠܘܟܘܢ ܢܡܘܣܐ ܕܚܝ̈ܐ ܘܫܪܥܬ ܘܦܘܩܕܢ̈ܐ، ܓܒܘܢ ܩܐܠܘܟܘܢ، ܓܒܘܢ ܚܝ̈ܐ، ܐܙܝܬܘܢ ܒܬܪ ܢܡܘܣܐ ܕܚܝ̈ܐ ܝܢ ܢܡܘܣܐ ܕܡܘܬܐ. ܓܒܘܢ ܩܐܠܘܟܘܢ ܚܝ̈ܐ ܩܕ ܚܝܝܬܘܢ، ܚܪܬܐ ܒܕܝܪܐ ܝܠܗ ܐܘܢ ܝܗܒܠ advice ܩܕ ܓܒܝ ܚܝ̈ܐ. So ܒܫܒܩܘܗ ܝܠܗ ܚܐܪܘܬܐ ܒܐܝܕܐ ܕܒܪܢܫܐ، ܐܝܟ ܒܪ ܣܝܪܐ ܚܙܐ ܡܕܟܘܪܐ ܝܠܗ، ܐܡܪܐ ܡܪܝܐ ܐܠܗܐ ܠܐ ܒܣܡܐ ܠܗ ܒܚܛܝ̈ܐ ܚܕ. ܘܠܐ ܒܣܡܐ، ܘܠܐ ܐܡܪ ܩܐ ܚܕ ܐܢܫܐ ܕܐܙܠ ܟܦܪ ܒܝܗ. ܘܠܐ ܐܡܪ ܩܐ ܚܕ ܐܢܫܐ ܕܚܛܐ. ܘܠܐ ܒܣܡܐ ܠܗ ܒܚܕ ܐܢܫܐ ܕܟܦܪ ܕܪܐ ܝܠܗ. ܩܡܘ؟ ܐܡܪܐ ܡܪܝܐ ܐܠܗܐ ܡܘܬܝ ܠܗ ܩܡܘܟ ܡܢ ܩܕܡܝܬܐ ܚܝ̈ܐ ܘܡܘܬܐ. ܦܫܛ ܐܝܕܘܟ ܓܘ ܢܘܪܐ ܝܢ ܓܘ ܒܣܝܡܘܬܐ. ܐܢܬ ܟܠܝܬܐ ܝܠܗ ܒܐܝܕܘܟ. So ܐܝܐ ܝܠܗ ܕܐܡܪܝ ܩܡܘ ܒܬܪ ܕܩܘܒܠ ܠܢ ܘܚܘܕܬ ܠܢ، ܐܝܢܐ ܗܠ ܐܕܝܐ ܒܚܛܝܐ ܝܘܚ. ܣܒܒ ܐܢ ܐܡܪܚ ܠܐ ܝܘܚ ܚܛܝܬܐ ܒܬܪ ܕܩܒܘܠܐ ܡܥܡܘܕܝܬܐ، ܐܝܕܢ ܗܘܐ ܠܢ ܐܠܗܐ ܐܚܢܢ. ܣܒܒ ܐܚܟܝ ܚܕ ܐܠܗܐ ܝܠܗ ܕܠܐ ܚܛܝܬܐ. ܕܠܐ ܫܟ. ܐܝܢܐ ܐܘܐ ܚܝܠܐ ܐܠܗܝܐ ܕܝܠܗ ܦܠܚܐ ܓܘ ܒܪܢܫܐ ܡܘ ܒܝܗܒܠ ܠܘܟ؟ ܒܬܪ ܕܐܝܬ ܢܦܠܐ، ܕܩܪܒܢܬ ܡܢܕܪܫ ܐܝܟ ܕܐܡܪܘܟܘܢ ܫܡܫܐ ܬܘܒ ܒܪܢܫܐ، ܘܡܪܝܐ ܐܠܗܐ ܟܐ ܡܦܚܠ، ܒܝܗܒܠ ܠܘܟ ܚܝܠܐ ܕܝܕܥܬܐ ܕܐܠܗܐ ܒܘܫ ܪܒܐ ܕܩܪܒܢܬ ܡܪܝܐ ܐܠܗܐ ܕܡܙܝܕ ܠܘܟ ܐܚܪܢܐ ܗܝܡܢܘܬܐ ܕܡܚܙܝ ܠܘܟ ܝܘܬ ܒܪܢܫܐ. ܕܠܐ ܫܟ، ܣܒܒ ܡܥܡܘܕܝܬܐ ܝܠܗ ܩܒܠܬܐ ܕܡܝܪܐ ܕܓܪܘܬܐ ܕܒܪܘܢܐ ܘܦܐܫ ܩܪܝܐ ܒܪܘܢܐ ܕܐܠܗܐ. ܐܗܐ ܝܠܗ ܡܥܢܝܐ ܕܡܥܡܘܕܝܬܐ. ܐܝܢܐ ܐܢ ܒܪܢܫܐ ܒܥܐ ܩܕ ܩܒܠ ܠܗ ܐܗܐ ܫܘܡܗܐ ܕܒܪܘܢܘܬܐ ܕܐܠܗܐ ܘܩܒܠ ܚܝ̈ܐ ܕܡܠܟܘܬܐ، ܢܛܪ ܠܗ ܗܝ ܡܥܡܘܕܝܬܐ. ܐܝܢܐ ܐܝܟ ܒܪܢܫܐ ܙܒܘܢ، ܟܠ ܒܪܢܫܐ ܟܐ ܢܦܠ ܘܟܐ ܗܘܝ ܠܗ ܚܛܝܬܐ، ܐܝܢܐ ܐܠܗܐ ܝܗܒܠ ܠܗ ܥܡ ܕܗܝ ܡܥܡܘܕܝܬܐ، ܝܗܒܠ ܠܗ ܬܝܒܘܬܐ. ܩܕ ܒܪܢܫܐ ܡܟܡܠ ܠܗ ܗܘ ܢܝܫܢܩܐ ܕܡܥܡܘܕܝܬܐ ܕܫܩܝܠܐ ܝܠܗ، ܝܢ ܒܥܐ ܗܪ ܬܠܩ ܠܗ ܘܐܙܠ ܓܘ ܕܗܝ ܚܛܝܬܐ. ܐܡܝܢ. ܗܪ ܫܡܫܐ ܐܝܟ ܕܝܠܗ ܒܐܡܪܐ ܡܪܝ ܥܒܕܝܫܘܥ ܨܘܒܐ ܓܘ ܟܬܒܐ ܕܡܪܓܢܝܬܐ ܓܕ ܗܡܙܘܡ ܒܣ ܬܝܒܘܬܐ ܕܝܠܗ ܚܕ ܡܢ ܪ̈ܙܐ ܕܥܕܬܐ ܐܚܢܢ. ܕܠܐ ܫܟ، ܚܕ ܡܢ ܪ̈ܙܐ ܥܕܬܢܝ̈ܐ ܝܗܘܐ ܚܝ̈ܐ ܩܐ ܒܪܢܫܐ ܩܕ ܐܢܝ ܬܘܒܝ ܘܕܥܪܝ. ܒܐܡܪܐ ܡܢ ܣܒܒ ܒܪܢܫܐ ܝܠܗ ܚܠܛܢܐ ܘܡܪܥܢܐ ܘܝܢܦܠ ܓܘ ܪܒܐ ܚܠܛܐ ܐܝܟ ܟܝܢܐ ܐܢܫܝܐ، ܝܢ ܒܦܓܪܐ ܓܕ ܡܪܥ ܡܢ ܡܪܥܐ ܕܦܓܪܐ، ܒܐܡܪܐ ܐܘܦ ܐܢܫܐ ܪܘܚܢܝܐ same thing. ܡܢ ܗܕܟܐ ܦܝܫܠܗ ܡܘܬܝܬܐ ܓܘ ܥܕܬܐ، ܦܝܫܠܗ ܝܗܒܠܬܐ ܥܠ ܐܝܕܐ ܕܟܗܢ̈ܐ ܕܝܢܐ ܐܣܝ̈ܐ ܕܝܢܐ ܕܟܬܘܪ̈ܐ، ܒܣܡܝ ܗܕܟܐ ܓܢܬ̈ܐ ܘܡܕܥܪܝ، ܠܐ ܟܡܪܝ ܠܗܘܢ ܘܗܡܙܡܝ ܠܗܘܢ ܗܡܙܡܢ̈ܐ ܘܡܬܠܩܝ ܠܗܘܢ ܡܢ ܓܘ ܥܕܬܐ ܘܛܪܕܝ ܠܗܘܢ، ܐܠܐ ܓܡܥܝ ܠܗܘܢ ܟܡܐ ܕܡܨܝ ܣܒܒ ܟܡܐ ܕܗܘܐ ܗܘ ܐܢܫܐ ܝܠܗ ܡܪܥܢܐ. So ܐܢ ܚܙܐ ܠܗ ܗܘ ܕܟܬܘܪ ܠܐ ܝܠܗ ܡܨܝܢܐ ܕܡܟܡܠ ܒܚܕ ܝܗܒܠ ܠܗ ܠܚܕ ܐܚܪܢܐ، ܐܝܢܐ ܠܐ ܛܪܕ ܠܗ ܘܬܠܩ ܠܗ ܩܕ ܐܙܠ ܠܬܠܩܐ. ܕܠܐ ܫܟ. ܕܠܐ ܫܟ. ܫܡܫܐ، ܒܘܩܪܐ ܕܐܬܐ ܝܠܗ ܒܘܬ ܒܘܟܪܐ. ܡܐܝܟܐ ܝܠܗ ܒܐܬܝܐ ܐܗܐ ܫܡܐ ܕܒܘܟܪܐ ܓܘ ܥܕܬܐ؟ ܘܠܡܘܕܝ ܒܪܡܙܐ ܝܠܗ؟ ܘܚܕܟܡܐ ܡܢ ܚܘܪܕܩܢ̈ܐ ܩܕܡܬܐ ܟܐ ܐܡܪܝ ܗܘܘ ܩܕܡܝܬܐ ܟܗܢܐ ܒܓܢܗ ܟܐ ܢܒܠ ܗܘܐ ܠܗ ܐܗܐ ܠܟܣ ܡܪ̈ܥܢܐ. ܣܒܒ ܒܘܟܪܐ ܦܝܫܝ ܗܘܘ ܩܐ ܡܪ̈ܥܢܐ. ܐܕܝܘܡ ܪܒܐ ܒܚܙܝܐ ܝܘܚ ܦܝܫܐ ܝܠܗ ܗܘܐ ܠܥܠܡܝ̈ܐ. ܘܐܝܡܢ ܒܛܠܒܐ ܝܢܐ، ܒܐܡܪܐ ܝܢܐ ܐܝܬܠܢ ܡܪܥܢܐ ܓܘ ܒܝܬܐ، ܒܝܗܒܐ ܝܢܐ ܩܬܝܗܝ، ܝܥܢܝ ܠܐ ܝܢܐ ܡܢ ܓܒܐ ܕܟܗܢܐ ܢܒܠ ܠܗ ܩܐܠܗ، ܐܢܝ ܗܘܝܐ ܝܢܐ ܒܝܕ ܥܠܡܝ̈ܐ ܘܠܐ ܝܕܥܬ ܡܓܕ ܐܝܬ ܠܗܘܢ ܡܪܥܢܐ ܠܝܬ ܠܗܘܢ ܡܪܥܢܐ. So ܡܘ ܝܠܗ ܓܘܘܒܘܟ ܩܐ ܕܐܗܐ ܩܨܬ ܕܒܘܟܪܐ، ܕܐܗܐ ܛܟܣܐ ܫܦܝܪܐ ܕܐܝܬܠܢ ܐܚܢܢ ܓܘ ܥܕܬܢ؟ ܐܚܘܢܢ ܐܘܓܝܢ، ܪܒܐ ܒܘܩܪ̈ܐ ܒܐܬܝܐ ܝܢܐ ܥܠ ܕܐܗܐ ܒܘܟܪܐ، ܘܪܒܐ ܪ̈ܥܝܢܐ ܕܝܢܐ ܥܒܝܪ̈ܐ ܐܕܝܘܡ ܡܦܫܡܢܬܐ ܝܠܗ ܓܘ ܪ̈ܥܝܢܐ ܕܐܢܫ̈ܐ ܡܗܘܡܢ̈ܐ ܕܝܢ. ܚܕܟܐ ܦܝܫܐ ܒܥܝܢ ܐܡܪܢ ܕܠܐ ܦܝܫܢ ܠܝܡܐ ܠܕܐܗܐ ܗܡܙܡܬܐ، ܐܝܢܐ ܫܪܪܐ ܝܠܗ ܕܐܝܬ ܚܕܟܡܐ ܡܢ ܩܠܝܪ̈ܝܩܐ ܕܥܕܬܐ ܝܗܒܐ ܝܢܐ ܫܚܝܡܘܬܐ ܩܐ ܕܐܗܐ ܒܘܟܪܐ ܙܐ، ممكن ܡܢ ܠܐ ܝܕܥܬܐ ܡܘܕܝ ܝܠܗ ܐܗܐ ܒܘܟܪܐ. ܫܚܝܡܘܬܐ ܝܥܢܝ ܥܒܕܐ ܝܢܐ ܚܠܚܡܐ ܥܝܕܝܐ. ܥܝܕܝܐ. ܐܝܢܐ ܒܬ ܗܡܙܡܚ ܐܝܟ ܟܬܒܐ ܘܒܬ ܗܡܙܡܚ ܐܝܟ ܗܝܡܢܘܬܢ ܓܘ ܥܕܬܐ ܡܘܕܝ ܝܠܗ ܐܗܐ ܒܘܟܪܐ. ܗܝܓܗ ܟܠ ܕܡܨܐ ܩܒܠ ܠܗ ܡܐ ܛܒ ܘܡܐ ܫܦܝܪ، ܘܗܘ ܕܠܐ ܡܨܐ ܩܒܠ ܠܗ ܗܪ ܫܒܘܩ ܟܠܐ ܠܗܝܡܢܘܬܐ ܐܝܟ ܕܝܠܗ. ܐܚܢܢ ܢܝܫܢ ܝܠܗ ܐܚܟܝ ܕܡܪܥܫܚ ܘܡܕܥܚ. ܡܢ ܩܕܡ ܕܗܡܙܡܚ ܒܕܩܬ ܒܘܬ ܕܐܗܐ ܒܘܟܪܐ، ܘܠܐ ܩܕܡܝܬܐ ܕܕܥܪܚ ܠܟܬܒܐ ܕܛܟܣܐ، ܦܪܝܫܐܝܬ ܓܘ ܦܬܐ ܕ161، ܕܗܡܙܘܡܐ ܝܠܗ ܒܘܬ ܛܟܣܐ ܕܚܠܛܐ ܘܕܨܒܘܬܐ. ܡܢܕܝ ܩܕܡܝܐ، ܐܚܘܢܢ ܐܘܓܝܢ، ܐܒܗ̈ܬܐ ܕܥܕܬܐ ܪܒܐ ܡܢܝܗܝ ܡܢܗܘܪܐ ܝܢܐ، ܒܐܡܪܐ ܝܢܐ ܗܘ ܟܗܢܐ ܘܐܢܝ ܫܡܫ̈ܐ ܕܥܡܗ ܡܢ ܩܕܡ ܫܪܝ ܒܓܒܝܠܬܐ، ܓܪܓ ܗܘܝ ܠܒܝܫܐ ܠܒܫܬܐ ܛܟܣܝܬܐ، ܫܒܘܩ ܡܢ ܕܟܗܢܐ ܡܥܦܪܐ ܠܐ ܕܪܝ ܠܗ ܒܗܝ ܥܕܢܐ. ܓܪܓ. ܘܐܢܐ ܦܪܨܘܦܐܝܬ ܚܙܝܘܢ ܒܓܢܝ ܘܗܠ ܐܕܝܘܡ ܝܘܡܐ ܓܘ ܪܒܐ ܡܪܥܝܬ̈ܐ. ܘܟܐ ܫܪܝ ܒܠܝܫܐ ܐܝ ܓܒܝܠܬܐ ܒܨܠܘܬܐ ܘܒܡܙܡܘܪ̈ܐ ܘܥܡܝܗܝ ܦܪܡܐ ܘܒܣܡܐ. ܓܪܓ ܝܕܥܚ ܐܢܢܩܝܘܬܐ ܕܐܢܐ ܚܒܪ̈ܢܐ. ܠܐ ܝܠܗ ܐܝܟ ܕܐܒܗ̈ܬܢ ܥܝܕܝ̈ܐ ܕܓܘ ܒܝܬܐ ܐܝܡܢ ܕܠܝܫܝ ܠܝܫܐ ܗܘܝ ܝܬܝܒܐ ܗܡܙܘܡܐ ܘܒܙܡܪܐ ܒܠܝܫܐ. ܓܘ ܥܕܬܐ ܟܐ ܦܐܫ ܠܝܫܐ ܒܨܠܘܬܐ، ܒܡܙܡܘܪ̈ܐ، ܒܦܪܡܐ، ܒܒܣܡܐ. ܒܘܬ ܕܐܗܐ ܒܝܗܒܐ ܝܢܐ ܐܢܢܩܝܘܬܐ ܕܟܗܢܐ ܘܫܡܫܐ ܗܘܝ ܡܣܘܩܠܐ ܒܠܒܫܬܐ ܛܟܣܝܬܐ. ܘܡܢ ܒܬܪ ܟܐ ܦܪܩܝ ܡܢ ܠܝܫܬܐ ܕܐܗܐ ܓܒܝܠܬܐ ܡܘ ܥܒܕܝ؟ ܟܐ ܛܒܥܝ ܠܗ ܗܝ ܓܒܝܠܬܐ ܒܚܡܫܐ ܛܒܥ̈ܐ ܕܨܠܝܒܐ. ܒܚܡܫܐ ܛܒܥ̈ܐ ܕܨܠܝܒܐ. ܠܪܫܐ ܘܡܕܢܚܐ، ܡܥܪܒܐ، ܓܪܒܝܐ، ܬܝܡܢܐ. ܒܘܟܪܐ، ܡܥܢܝܐ ܕܒܘܟܪܐ ܝܠܗ، ܝܥܢܝ، ܗܘ ܣܗܡܐ ܩܕܡܝܐ، ܗܘ ܒܪܘܢܐ ܩܕܡܝܐ، ܐܡܪܚ ܠܗ البكر، the first born، ܡܢ ܓܘ ܚܕ ܟܠܦܬ. ܦܝܫܐ ܝܠܗ ܩܪܝܐ ܒܘܟܪܐ ܣܒܒ ܗܘ ܣܗܡܐ ܩܕܡܝܐ ܕܫܩܠ ܠܗ ܟܗܢܐ ܡܢ ܕܗܝ ܓܒܝܠܬܐ ܗܘ ܝܠܗ ܦܝܫܐ ܩܪܝܐ ܒܘܟܪܐ. ܘܐܝܟ ܕܐܡܪܚ ܒܘܟܪܐ ܕܒܪܝܬܐ، ܒܘܟܪܐ ܕܩܝܡܬܐ، ܒܘܟܪܐ ܕܡܝ̈ܬܐ، ܗܘ ܩܕܡܝܐ. ܓܒܝܠܬܐ، ܚܕܟܡܐ ܡܢ ܐܒܗ̈ܬܐ ܒܐܡܪܐ ܝܢܐ ܒܪܡܙܐ ܝܠܗ ܠܡܪܢ. ܘܗܘ ܒܘܟܪܐ ܕܫܩܠ ܠܗ ܟܗܢܐ ܒܪܡܙܐ ܝܠܗ ܠܥܕܬܐ ܕܦܠܛ ܠܗ ܡܢ ܕܦܢܐ ܕܡܪܢ ܒܛܘܦܣܐ ܕܕܡܐ ܘܡܝܐ. ܘܚܕܟܡܐ ܡܢ ܐܒܗ̈ܬܐ، ܗܠܒܬ ܪܒܐ ܛܘܦܣ̈ܐ ܝܗܘܐ. ܚܕܟܡܐ ܡܢ ܐܒܗ̈ܬܐ ܒܐܡܪܐ ܝܢܐ ܐܗܐ ܓܒܝܠܬܐ ܝܠܗ ܐܕܡ ܩܕܡܝܐ ܕܡܢܗ ܒܦܠܛܐ ܝܠܗ ܐܕܡ ܬܪܝܢܐ. ܘܣܗܡܐ ܬܠܝܬܝܐ ܩܡ ܬܪܝ ܝܘܡܢ̈ܐ، ܐܢܐ ܘܡܝܩܪܘܬܘܟܘܢ ܝܬܝܒܚ ܗܘܐ ܗܡܙܘܡܚ ܗܘܐ ܘܝܗܒܠ ܗܘܐ ܠܘܟܘܢ ܚܕ ܛܘܦܣܐ ܫܦܝܪܐ ܒܘܬ ܕܝܗ ܙܐ. ܝܐ، ܐܘܢ ܕܝܠܗ، ܗܝ ܓܒܝܠܬܐ ܒܓܢܗ ܒܪܡܙܐ ܝܠܗ ܠܡܪܬܝ ܡܪܝܡ ܒܓܢܗ، ܐܢܬ ܫܩܝܠܬܐ ܡܢܗ ܘܒܪܘܢܐ ܕܐܠܗܐ ܚܝܐ، so ܒܫܩܠܐ ܝܠܗ ܓܘܫܡܐ ܐܢܫܝܐ ܡܢܗ، so ܐܘܦ ܐܝܢ ܒܪܡܙܐ ܝܠܗ ܕܐܢܐ. ܚܕܟܡܐ ܡܕܡܘܝܐ ܝܢܐ ܙܐ ܫܡܫܐ ܠܥܬܝܩܬܐ، ܠܕܒܚܐ ܕܓܘ ܥܬܝܩܬܐ، ܕܝܢܐ ܕܒܚܐ ܕܡܝܬܝ ܗܘܐ ܠܗ ܡܬܘܐ ܠܗ ܡܐܟ ܕܒܚܐ ܕܚܛܝܬܐ ܘܕܒܚܐ ܕܥܘܠܐ، ܘܐܝܬ ܗܘܐ ܠܗ ܕܒܚܐ ܕܫܠܡܐ. ܚܕܟܡܐ ܡܢ ܕܐܢܝ ܠܐ ܡܩܕܝ ܗܘܐ ܠܗ ܟܠܗ ܬܘܪܐ. ܓܘ ܕܬܘܪܐ ܡܝܐ ܕܝܗ ܘܡܢܕܝܢ̈ܐ ܐܚܪ̈ܢܐ ܫܩܠܝ ܗܘܐ ܠܗ، ܡܩܕܝ ܗܘܐ ܠܗ ܩܡ ܬܪܥܐ. ܐܝܬ ܗܘܐ ܠܗ ܐܘܦ ܐܝܢ، ܐܝܬ ܗܘܐ ܠܗ ܡܥܢܝܐ. So ܒܘܟܪܐ ܒܪܡܙܐ ܝܠܗ ܥܠ ܕܐܢܝ ܡܝܐ ܘܡܢܕܝܢ̈ܐ ܕܝܢܐ ܒܫܩܠܐ ܘܡܩܘܕܐ ܠܚܕ ܓܒܐ، ܠܐ ܡܢ ܕܒܚܐ ܕܦܝܫܐ ܝܠܗ ܐܘܦ ܐܝ ܦܪܫܐ ܝܢܐ ܒܝܢ ܐܘܢ ܚܕ ܕܒܚܐ ܝܠܗ ܒܣ ܡܘ ܦܪܫܐ ܝܢܐ ܠܬܪܝ ܩܛܥ̈ܐ، ܚܕ ܦܐܫ ܡܘܩܕܐ ܩܡ ܬܪܥܐ ܘܕܝܘ ܡܪܢ ܦܝܫ ܠܗ ܨܠܝܒܐ ܩܡ ܬܪܥܐ ܕܐܘܪܫܠܡ. ܘܓܘܢܐ ܝܗܒ ܠܗ ܚܝ̈ܐ ܓܘ ܐܘܪܫܠܡ، ܣܒܒ ܡܢ ܐܘܪܫܠܡ ܦܠܛ ܠܗ ܡܪܢ. ܒܣܡܐ ܓܢܘܟܘܢ. ܒܣ ܡܢ ܕܐܗܐ ܒܝܠܦܚ، ܦܪ̈ܓܢܢ ܡܘܚܒ̈ܐ، ܒܘܟܪܐ ܐܝܬ ܠܗ ܐܢܢܩܝܘܬܐ. ܩܕܡܝܬܐ ܐܡܝܪܢ ܟܐ ܦܐܫ ܓܒܝܠܐ ܒܐܝܕܬ̈ܐ ܕܟܗܢܐ ܠܒܝܫܐ ܠܒܫܬܐ ܛܟܣܝܬܐ ܘܥܡ ܫܡܫ̈ܐ ܒܨܠܘܬܐ، ܦܪܡܐ، ܡܙܡܘܪ̈ܐ، ܘܫܒܘܩ ܡܢ ܕܐܢܐ ܪܡܙ̈ܐ. ܫܡܫܐ، ܒܣ ܚܕ ܡܢܕܝ ܒܬ ܥܠ ܕܐܝܐ ܠܒܝܫܬܐ، ܩܕ ܚܕܟܡܐ ܠܐ ܚܫܒܝ ܐܚܢܢ ܝܘܚ ܡܙܝܘܕܐ. ܠܐ، ܠܐ، ܗܠܒܬ. ܠܒܝܫܬܐ ܗܡܙܘܡܐ ܝܠܗ ܒܣ ܣܝܪܬܐ ܕܚܨܐ، ܒܐܬܝܐ ܝܠܗ ܓܘ ܩܢܘܢܐ ܕܦܛܪܝܪܟܐ ܩܕܝܫܐ ܝܘܚܢܢ ܒܪ ܐܘܓܪܐ، ܕܕܪܐ ܕܬܫܥܐ، ܐܘܢ ܝܠܗ ܡܬܘܒܐ ܩܢܘܢܐ ܕܛܟܣܐ ܕܨܘܒܬܐ ܘܡܘܙܚܟܣܐ ܓܘ ܥܕܬܐ ܕܡܕܢܚܐ، ܘܐܘܢ ܝܠܗ ܗܡܙܘܡܐ ܒܣ ܕܠܒܝܫܬܐ، ܕܨܘܠܐ ܗܘܐ ܠܒܝܫܐ، ܐܝܟ ܦܨܚܐ ܕܓܘ ܥܬܝܩܬܐ، ܒܢܝ̈ ܝܣܪܝܠ ܐܡܝܪܗ ܩܐܠܗܘܢ ܡܪܝܐ ܐܠܗܐ ܠܒܘܫܘܢ ܨܘܠܘܟܘܢ، ܨܘܪܘܢ ܬܣܡܬܐ ܕܚܨܘܟܘܢ، ܘܣܝܪܬܐ ܕܬܣܡܬܐ ܕܚܨܐ ܝܠܗ ܛܘܦܣܐ ܕܗܙܪܬܐ ܕܓܢܘܟ ܚܠܡܬܟܪܘܬܐ، ܘܚܪܬܐ ܒܐܡܪܐ ܝܠܗ ܡܟܣܝ ܪܫܝܗܝ، ܡܟܣܝ ܗܘܐ ܪܫܝܗܝ. ܗܐ. So، ܘܚܪܬܐ ܒܬܪ ܕܐܝܐ ܟܠܗ ܒܛܠܒܐ ܝܠܗ ܐܢܐ ܩܢܘܢ̈ܐ ܦܝܫܝ ܬܘܡܡܐ ܐܝܟ ܢܛܝܪ̈ܐ ܘܬܘܡܡܐ ܠܥܠܡ. ܠܐ ܝܢܐ ܩܢܘܢ̈ܐ ܕܐܚܢܢ ܝܘܚ ܡܬܘܒܐ. So، ܩܕܝܫܐ ܘܦܛܪܝܪܟܐ ܕܥܕܬܐ ܡܪܝ ܝܘܚܢܢ ܒܪ ܐܒܓܪ، ܝܢ ܒܪ ܐܘܓܪܐ ܩܪܐ ܠܗ، ܐܘܢ ܝܠܗ ܡܬܘܒܐ ܐܢܐ ܩܢܘܢ̈ܐ ܥܠ ܛܟܣܐ ܕܨܘܒܬܐ ܕܟܗܢܐ ܓܪܓ ܡܬܡܡ ܠܗܘܢ، ܝܢ ܐܦܣܩܘܦܐ، ܝܢ ܟܠ ܕܝܠܗ ܡܫܪܟ ܘܫܡܫ̈ܐ. ܫܡܫܐ، ܐܢܬ ܫܒܘܩ ܢܩܠܘܟ ܐܢܬ ܡܟܡܠܬ ܗܘ ܦܣܘܩܐ ܬܪܝܢܐ ܡܢ ܒܣ ܡܢ ܟܠܗ ܕܐܗܐ ܗܡܙܡܬܐ ܕܫܡܝܥܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ، ܒܘܟܪܐ ܠܐ ܝܠܗ ܫܚܝܡܐ. ܘܒܬ ܐܡܪܢ ܒܕܐܝܡܘܬܐ، ܗܝܟ ܠܐ ܝܠܗ ܫܚܝܡܐ، ܘܐܝܬ ܓܘܗ ܚܝܠܐ. ܗܘ ܚܝܠܐ ܒܐܬܝܐ ܝܠܗ ܡܢ ܕܐܢܝ ܨܠܘ̈ܬܐ، ܡܢ ܕܐܢܝ ܬܫܒܘܚܝ̈ܬܐ، ܕܦܝܫܐ ܝܢܐ ܓܒܝܠܐ ܓܘܗ، ܐܦܢ ܕܠܐ ܝܠܗ ܡܘܣܩܐ ܥܠ ܡܕܒܚܐ. ܐܢܢܩܝܬܐ ܝܠܗ ܠܝܕܥܝܐ، ܐܢܝ ܕܓܒܝܠ ܠܗܘܢ ܒܨܦܪܐ ܠܐܗܐ ܓܒܝܠܬܐ، ܟܗܢܐ ܘܫܡܫ̈ܐ ܒܠܒܫܬܐ ܛܟܣܝܬܐ، ܘܐܢܝ ܕܫܘܬܘܦܐ ܝܢܐ ܒܗܝ ܥܕܢܐ ܓܘ ܪܙܐ، ܐܢܝ ܐܚܟܝ ܐܝܬܠܗܘܢ ܦܣܣܐ ܕܡܨܝ ܩܛܝܠܐ ܘܝܗܒܝ ܩܐ ܣܢܝܩ̈ܐ. ܠܝܬܠܗ ܦܣܣܐ، ܡܘܚܒ̈ܝ، ܚܕ ܥܠܡܝܐ، ܝܢ ܚܕ ܡܫܡܫܢܐ ܕܝܬܝܒܐ ܝܠܗ ܒܕܪ ܕܠܐ ܝܠܗ ܫܘܬܦܐ ܓܘ ܪܙܐ ܒܠܒܫܬܐ، ܕܫܩܠ ܠܒܘܟܪܐ ܘܩܛܝܠܗ ܒܐܝܕܐ ܕܓܢܗ. ܫܒܘܩ ܡܢ ܕܐܢܝ ܕܫܘܬܦܐ ܝܢܐ ܓܘ ܓܒܝܠܬܐ ܒܨܦܪܐ، ܝܢ ܐܢܝ ܕܝܢܐ ܒܠܒܫܬܐ ܛܟܣܝܬܐ ܒܥܕܢܐ ܕܪܙܐ، ܐܢܝ ܒܬ ܩܛܝܠܐ. ܥܠܡܝܐ ܝܢ ܫܡܫܐ ܫܚܝܡܐ ܕܠܐ ܝܠܗ ܫܘܪܟܐ، ܗܝܟ ܠܝܬܠܗ ܦܣܣܐ. ܘܩܕܡܝܬܐ، ܐܢܢܩܝܬܐ ܝܠܗ ܕܦܝܫܐ ܝܕܝܥܬܐ، ܒܘܟܪܐ ܟܐ ܦܐܫ ܩܨܝܐ ܠܬܪܝ ܣܗܡܐ. ܟܐ ܦܐܫ ܩܨܝܐ ܠܬܪܝ ܣܗܡܐ، ܕܐܟܝ ܕܟܗܢܐ ܟܐ ܩܨܐ ܐܢܝ ܓܡܘܪ̈ܝܬܐ ܕܡܘܩܪܒܐ ܝܢܐ ܥܠ ܡܕܒܚܐ، ܩܐ ܦܓܪܐ ܕܡܪܢ ܠܬܪܝ ܣܗܡܐ، ܘܚܪܬܐ ܡܢ ܟܠ ܣܗܡܐ ܟܐ ܩܛܥ ܩܛܥ̈ܬܐ. ܡܢܕܪܫ ܗܘ ܡܢܕܝ ܒܘܫ ܐܢܢܩܝܐ ܐܚܘܢܢ ܐܘܓܝܢ، ܒܘܟܪܐ ܠܐ ܦܐܫ ܦܘܠܛܐ ܐܘܦ ܓܘ ܗܝܟܠܐ ܡܢ ܓܘ ܒܝܬ ܡܕܐ. ܝܥܢܝ ܒܥܕܢܐ ܕܟܗܢܐ ܕܡܩܪܘܒܐ ܝܠܗ، ܠܐ ܦܐܫ ܦܘܠܛܐ ܠܒܕܪ ܘܦܘܠܝܐ ܩܐ ܐܢܫ̈ܐ. ܡܘܕܝ ܝܠܗ ܪܝܙܐ ܘܛܟܣܐ ܡܚܙܘܝܐ ܒܘܬ ܦܠܝܬܐ ܕܒܘܟܪܐ؟ ܐܝܡܢ ܕܪܙܐ ܒܚܬܡܐ ܝܠܗ، ܒܚܬܡܐ ܝܠܗ ܟܠܢܐܝܬ، ܚܕ ܡܢ ܡܫܡܫܢ̈ܐ ܛܟܣܢܝ̈ܐ ܕܓܘ ܗܝܟܠܐ ܟܐ ܫܩܠ ܠܗ ܗܘ ܡܐܢܐ ܕܒܘܟܪܐ، ܟܐ ܦܠܛ ܠܒܕܪ ܡܢ ܬܪܥܐ ܕܡܕܐ، ܟܠܐ ܥܠ ܣܦܬܐ ܕܬܪܥܐ، ܘܥܡܗ ܡܐܢܐ ܟܐ ܗܘܐ ܒܐܡܪܐ ܥܘܢܝܬܐ ܕܒܨܠܘܬܐ ܕܡܒܪܟܬܐ ܫܝܢܐ ܢܡܠܟ ܒܐܘܪܝܬܐ. ܐܝ ܥܒܕܚ ܗܘܐ ܠܗ ܒܫܢ̈ܐ ܘܚܙܝܐ ܠܝ ܓܘ ܪܒܐ ܡܪ̈ܥܝܬܐ ܙܐ، ܘܗܠ ܐܕܝܘܡ ܦܝܫܐ ܝܠܗ ܢܛܪܬܐ. ܗܝܓܗ ܐܢܝ ܕܣܢܝܩܐ ܝܢܐ، ܐܢܝ ܕܣܢܝܩܐ ܝܢܐ ܕܢܒܠܝ ܡܢܝܗܝ، ܕܡܓܕ ܝܘܡܐܝܬ ܩܝܡܝ ܡܨܠܝ ܠܗ ܨܠܘܬܐ، ܩܕ ܫܩܠܝ ܚܕ ܩܛܥܐ ܘܡܨܝ ܐܙܠܝ ܦܠܛܝ ܠܫܘܠܢ̈ܐ، ܦܝܫܝ ܢܛܝܪ̈ܐ ܘܗܠܒܬ ܠܐ ܫܟ ܡܢ ܩܕܡ ܡܐܟܘܠܬܐ. ܘܐܢܝ ܕܒܥܝ ܩܐ ܡܪܝܐ ܠܐ ܡܨܝ ܫܩܠܝ ܒܘܟܪܐ ܢܒܠܝ ܒܓܢܝܗܝ ܩܐ ܡܪܝܐ، ܓܪܓ ܟܗܢܐ ܢܒܠ ܠܗ ܒܐܝܕܬ̈ܐ ܕܓܢܗ ܩܐ ܕܗܘ ܡܪܥܢܐ. ܩܡܘ؟ ܩܕ ܡܢ ܩܕܡ ܗܘ ܡܪܥܢܐ ܫܩܠ ܠܒܘܟܪܐ، ܟܗܢܐ ܒܬ ܡܨܠܐ ܒܪܝܫܗ ܨܠܘܬܐ ܘܒܬ ܝܗܒܠ ܠܗ ܗܘ ܒܘܟܪܐ. ܐܝܬ ܪܒܐ ܡܢܝܗܝ، ܐܢܐ ܗܘܝܬܐ ܝܠܗ ܡܢܝ ܒܕܘܙܘܬܐ، ܪܒܐ ܐܢܫ̈ܐ ܐܬܝܐ ܝܢܐ ܐܡܝܪܐ ܝܢܐ، ܫܡܫܐ، ܫܩܝܠܚ ܒܘܟܪܐ ܡܘܢܫܝܚ ܓܘ ثلاجة، ܡܘܕܥܪܐ ܝܢܐ ܐܝܢܐ ܬܦܝܢܐ. ܐܢܐ ܝܐ ܪܒ ܒܥܕܢܐ ܡܘ ܡܨܢ ܥܒܕܢ ܒܕܐܘ ܒܘܟܪܐ ܕܝܠܗ ܬܦܝܢܐ؟ ܣܒܒ ܐܗܐ ܠܐ ܝܠܗ ܚܕ ܡܢܕܝ ܫܚܝܡܐ. ܐܗܐ ܦܝܫܐ ܝܠܗ ܡܩܘܕܫܐ. ܫܡܐ ܕܡܪܝܡ ܦܝܫܐ ܝܠܗ ܡܘܬܒܐ ܐܠܗ، so ܟܠ ܡܢܕܝ ܕܦܝܫ ܠܗ ܫܡܐ ܕܡܪܝܡ ܡܘܬܒܐ ܐܠܗ ܦܐܫ ܡܩܘܕܫܐ. ܕܠܐ ܫܟ. ܠܐ ܡܨܚ ܕܠܐ ܫܟ. ܦܠܚ ܒܝܗ ܝܢ ܪܦܚ ܠܗ ܟܠ ܕܘܟܬܐ ܕܗܘܚ. ܚܙܝܬ ܫܡܫܐ ܚܕ ܓܗܐ ܘܪܩܐ ܕܫܡܐ ܕܡܪܢ ܦܐܫ ܟܬܝܒܐ ܐܠܗ، ܝܢ ܚܕ ܨܘܪܬܐ ܝܠܗ، ܐܝܬܠܝ ܚܕ ܨܢܕܘܩܐ ܡܬܚ ܠܗ ܓܘܗ، ܘܚܪܬܐ ܗܪ ܗܘܝܠܗ ܥܕܢܐ ܡܩܕܚ ܠܗ ܡܬܚ ܠܗ ܚܕ ܕܘܟܬܐ، ܠܐ ܦܝܫܝ ܕܫܕܘܫܐ ܒܐܩܠܐ ܣܟܡܬܐ، ܘܣܒܒ ܫܡܐ ܕܡܪܢ ܦܝܫ ܠܗ ܡܘܬܒܐ ܠܕܗܘ ܡܢܕܝ ܝܠܗ ܩܕܝܫܐ. ܕܠܐ ܫܟ. ܘܐܢܐ ܙܐ ܗܡܘܢܐ ܝܘܢ، ܣܒܒ ܫܡܝܥܘܢ ܡܢ ܚܕܟܡܐ ܐܚܘܢܢ ܐܘܓܝܢ ܠܐ ܝܘܢ ܡܢ ܓܢܝ ܒܐܡܪܐ، ܒܘܬ ܕܐܗܐ ܒܘܟܪܐ ܝܠܗ ܐܚܟܝ ܩܐ ܐܢܫ̈ܐ ܡܪ̈ܥܐ ܡܘܚܒ̈ܝ. ܠܐ ܝܠܗ ܒܘܟܪܐ ܐܚܘܢܝ ܐܘܓܝܢ، ܦܪ̈ܓܢܢ ܡܘܚܒ̈ܐ، ܩܐ ܐܢܫ̈ܐ ܝܬܝܒ̈ܐ ܓܘ ܒܝܬܐ، ܒܣܦܪܐ ܝܢܐ ܐܢܫ̈ܐ ܕܐܬܝ ܡܢ ܥܘܡܪܐ، ܡܝܬܝ ܠܗ ܒܘܟܪܐ، ܒܫܩܠ ܒܘܟܪܐ، ܦܠܛ ܐܡܪ ܩܐ ܐܢܫ̈ܐ ܐܢܐ ܠܐ ܝܘܢ ܗܘܐ ܚܝܫܐ ܥܘܡܪܐ، ܐܝܢܐ ܐܢܐ ܩܪܘܒ ܠܝ ܩܘܪܒܢܐ. ܐܗܐ ܪܒܐ ܓܠܛܐ ܝܠܗ ܐܗܐ. ܩܘܪܒܢܐ ܦܪܝܫܐ ܝܠܗ ܡܢ ܒܘܟܪܐ. ܩܘܪܒܢܐ ܦܝܫܐ ܝܠܗ ܡܩܘܕܫܐ ܕܗܘܐ ܦܓܪܐ ܕܡܪܢ ܘܥܡܗ ܕܡܐ ܕܡܪܢ. ܐܝܢܐ ܐܗܐ ܒܘܟܪܐ ܝܠܗ ܡܘܪܝܙܐ ܓܘ ܥܕܬܐ ܩܐ ܐܢܫ̈ܐ ܡܪ̈ܥܐ. ܩܐ ܐܢܫ̈ܐ ܡܪ̈ܥܐ. ܦܝܫܐ ܝܠܗ ܡܩܘܕܫܐ ܒܨܠܘ̈ܬܐ، ܒܬܫܒܘܚܝ̈ܬܐ. ܒܘܬ ܕܐܗܐ ܗܘ ܐܢܫܐ ܕܝܬܝܒܐ ܝܠܗ ܓܘ ܒܝܬܐ ܐܢ ܠܐ ܡܨܐ ܐܬܐ ܠܥܘܡܪܐ، ܠܐ ܣܦܪ ܕܡܝܬܝ ܠܗ ܒܘܟܪܐ ܘܗܘ ܝܬܝܒܐ ܓܘ ܒܝܬܐ ܐܟܠ ܠܗ. ܕܘܣ، ܫܡܫܐ، ܪܒܐ ܗܘܝܬܐ ܝܠܗ ܕܪܫܐ ܡܢ ܒܢܝ̈ ܥܠܡܐ ܒܘܬ ܕܐܗܐ ܡܢܕܝ، ܝܥܢܝ ܩܕܡܝܬܐ ܒܚܙܝܐ ܝܘܢ ܒܘܟܪܐ ܦܠܛܐ ܝܠܗ ܡܢ ܩܕܡ ܦܓܪܐ ܕܡܪܢ، ܦܠܘܛܐ ܝܢܐ ܟܣܐ ܕܝܗ ܘܐܢܫ̈ܐ ܒܫܩܠܐ ܝܢܐ، ܒܫܘܪܐ ܝܢܐ ܒܪܝܫܐ ܕܐܡܪܐ ܟܟܠܝܬܐ ܝܢܐ. ܐܝܟ ܚܙܝܐ، ܒܫܟܪܐ. ܡܘ ܝܠܗ ܩܨܬ؟ ܩܡܘ ܐܟܠܐ ܝܢܐ ܟܟܠܝܬܐ؟ ܐܝܬܠܘܟܘܢ ܡܪ̈ܥܢܐ ܕܐܡܪܝܬܘܢ ܩܐ ܟܗܢ̈ܐ، ܣܒܒ ܐܢܝ ܕܠܐ ܝܢܐ ܒܐܡܪܐ ܩܐ ܟܗܢ̈ܐ ܕܢܒܠܝ ܒܘܟܪܐ، ܐܢ ܐܝܬܠܗܘܢ ܡܪ̈ܥܢܐ ܒܫܒܩܐ ܝܢܐ ܐܘܦ ܟܗܢ̈ܐ ܕܠܐ ܥܒܕܝ ܠܗ ܘܓܒܘܬܝܗܝ. ܕܠܐ ܫܟ. ܣܒܒ ܡܘܠܝܬܐ ܕܟܗܢ̈ܐ ܝܠܗ ܛܘܦܣܐ ܕܡܪܢ ܕܐܙܠ ܣܚܒܪ ܡܪ̈ܥܢܐ ܘܢܒܠ ܒܘܟܪܐ ܩܐ ܡܪ̈ܥܢܐ ܘܗܘ ܡܩܪܒ ܠܗ، ܘܐܢ ܝܢܐ ܣܢܝܩܬܐ ܦܝܫ ܠܗܘܢ ܦܓܪܐ ܘܕܡܐ، ܕܐܝ ܕܐܟܝ ܒܘܟܪܐ ܦܐܫ ܗܘܐ ܩܐ ܠܗ ܝܘܡܐܝܬ، ܩܕ ܣܢܕ ܠܗܘܢ ܝܠܗ ܚܕ ܠܚܡܐ ܒܘܪܟܐ، ܕܐܝܬ ܓܘܗ ܒܘܪܟܬܐ ܕܐܠܗܐ، ܕܝܗܒܐ ܒܣܝܡܘܬܐ ܘܗܡܙܡܢ ܕܐܠܗܐ ܕܝܠܗ ܐܝ ܕܒܣܡܐ ܠܟܠ ܡܢܕܝ. So ܠܐ ܝܠܗ ܐܚܟܝ ܫܩܠ ܠܝ ܐܢܐ ܡܘܬܝ ܠܝ ܗܠܝ، ܐܝܬ ܚܕܟܡܐ ܐܚܢܢ ܫܩܠܚ ܡܦܠܚܚ ܠܗ. ܫܪܚ ܒܝܗ، ܡܢ ܒܬܪ ܣܥܬ 12 ܡܢ ܒܬܪ ܣܥܬ 3 ܫܪܚ ܒܝܗ، ܡܢ ܩܕܡ ܕܐܟܠܚ ܡܐܟܘܠܬܐ ܫܪܚ ܒܝܗ. ܐܝܬ ܚܕܟܡܐ ܡܩܠܝܪ̈ܐ ܩܐ ܪܒܐ ܝܗܘܕܝ ܠܗ، ܩܝܡܝ ܩܝܕܡܬܐ، ܡܢ ܩܕܡ ܕܐܟܠܝ ܡܐܟܘܠܬܐ ܐܝܟ ܕܐܡܪܘܟ. ܡܛܥܐ ܘܡܫܦܪ ܝܠܗ ܐܝ ܨܦܝܝ ܝܠܗ. ܗܐ، ܡܦܠܚܝ. ܐܝܢܐ ܚܕܟܡܐ ܗܘܝܐ ܝܠܗ ܙܘܕܐ، ܕܐܬܐ ܒܫܘܪܐ ܝܢܐ ܗܠ 5، ܗܠ 6 ܕܐܡܪܐ ܟܟܠܝܬܐ ܝܢܐ، ܝܢ ܫܪܢܝܐ ܝܢܐ. ܠܐ ܝܢܐ ܡܬܘܝܐ ܐܝܩܪܐ ܩܐ ܕܗܘ ܡܢܕܝ. ܐܝܬܠܘܟܘܢ ܡܪ̈ܥܢܐ ܕܐܡܪܝܬܘܢ ܩܐ ܟܗܢ̈ܐ ܕܐܙܠ ܣܚܒܪ ܠܗܘܢ. ܐܝ ܥܕܢܐ ܟܗܢ̈ܐ ܠܐ ܣܚܒܪ ܠܗܘܢ، ܐܝ ܥܕܢܐ ܗܘ ܒܝܗܒܠ ܓܘܘܒܐ. ܣܒܒ ܦܝܫܬܐ ܝܠܗ ܚܕ ܥܕܬ، ܐܚܘܢܝ ܐܘܓܝܢ، ܩܕ ܐܢܫ̈ܐ ܕܒܐܬܝܐ ܝܢܐ ܠܥܘܡܪܐ، ܡܓܕ ܐܝܬܠܗ ܡܪܥܢܐ، ܐܝܬ ܚܕܟܡܐ ܡܓܕ ܕܘܠܗ ܐܝܬܠܗ ܦܪܨܘܦܐ ܡܪܥܢܐ ܓܘ ܒܝܬܐ، ܐܝܢܐ ܝܠܝܦܐ ܝܠܗ ܩܕ ܐܢ ܗܘ ܒܓܢܗ ܫܩܠ ܒܘܟܪܐ، ܢܒܠ ܝܗܒܠ ܠܗ ܩܐ ܕܗܘ ܡܪܥܢܐ، ܐܗܐ ܚܕ ܥܒܕܐ ܨܦܝܝ ܝܠܗ، ܝܠܗ ܥܒܕܐ ܨܦܝܝ. ܐܝܢܐ ܟܡܐ ܒܘܫ ܨܦܝܝ ܝܠܗ ܩܕ ܗܘ ܐܢܫܐ ܠܐ ܫܩܠ ܒܘܟܪܐ ܒܓܢܗ، ܛܠܒ ܡܢ ܟܗܢܐ، ܐܢ ܡܓܕ ܡܪܝܥܐ ܝܠܗ ܚܪܒܐܝܬ، ܩܕ ܗܘ ܟܗܢܐ ܡܢ ܒܬܪ ܕܡܨܠܐ ܒܪܝܫܗ، ܡܫܚ ܠܗ ܒܡܫܚܐ ܕܡܪܝܥܐ، ܡܪܝ ܝܥܩܘܒ ܦܩܕܐ ܝܠܗ. ܡܪܐ ܡܝܬܘܢ ܠܥܕܬܐ، ܕܨܠܐ ܒܪܝܫܗ، ܡܫܚܝ ܠܗ ܒܡܫܚܐ، ܐܢ ܝܠܗ ܚܛܝܬܐ ܦܐܫ ܡܦܘܚܠܐ. So ܠܐ ܝܠܗ ܐܚܟܝ ܚܕ ܛܟܣܐ، ܝܠܗ ܨܠܘܬܐ ܕܬܠܡܝ̈ܕܐ ܕܡܪܢ ܘܡܪܢ ܩܝܕܘ ܠܗ ܐܗܐ ܡܢܕܝ ܕܦܐܫ ܬܘܡܡܐ. ܠܐ ܐܚܟܝ ܐܬ ܓܘ ܒܝܬܐ ܒܚܫܒܐ ܕܐܢܬ ܡܨܬ ܒܣܡܬ ܠܗ. ܡܝܬܘܢ ܕܦܐܫ ܡܫܝܚܐ، ܡܝܬܘܢ ܩܪܒܢ ܠܗ ܗܡܙܡܢ ܕܐܠܗܐ ܕܡܪܢ ܒܣܡ ܠܗ، ܚܙܐ ܠܗ ܐܝܟ ܕܐܢ ܣܩܛ ܕܡܝܬܐ ܗܘܐ ܠܗ ܠܗܝܟܠܐ، ܝܢ ܟܗܢ̈ܐ ܝܗܘܐ ܚܕܪܘܢܗ ܣܚܒܘܪܐ ܐܢ ܕܐܝܬ ܗܘܐ ܠܗ ܓܪ̈ܘܐ. ܐܢܝ ܕܚܟܡܝ ܗܘܘ ܐܠܗ ܨܠܝ ܗܘܘ ܒܘܬ ܚܛܪܗ ܘܡܩܪܒܝ ܗܘܘ ܕܒܚܐ ܩܕ ܗܠ ܓܕ ܒܣܡ ܗܘܐ ܘܫܪܐ ܗܘܐ ܠܗ ܓܘ ܐܢܫ̈ܐ. ܕܠܐ ܫܟ. ܒܘܬ ܕܐܗܐ ܒܥܝܚ ܡܢܕܪܫ ܡܩܘܝܚ ܩܐ ܒܢܘܢ̈ܐ ܘܒܢܬ̈ܐ ܕܡܗܘܡܢ̈ܐ ܕܥܕܬܐ، ܩܐ ܚܕܟܡܐ ܡܢ ܩܠܝܪ̈ܝܩܐ، ܘܪܒܐ ܡܢ ܒܢܘܢ̈ܐ ܕܥܕܬܐ ܙܐ ܒܛܠܒܚ ܡܢܝܗܝ، ܗܝܟ ܠܐ ܚܫܒܝ ܠܗ ܒܘܟܪܐ ܝܠܗ ܐܝܟ ܦܓܪܐ ܡܪܢ ܕܝܠܗ ܦܪܝܫܐ ܝܠܗ. ܦܪܝܫܐ ܝܠܗ. ܘܐܢܝ ܕܐܝܬܠܗܘܢ ܐܢܫ̈ܐ ܓܘ ܒܝܬܐ، ܗܝܟ ܠܐ ܡܠܦܝ ܠܗܘܢ ܐܢܫ̈ܐ، ܐܢ ܠܐ ܡܨܬ ܐܬܬ ܠܥܘܡܪܐ، ܬܘ ܐܢܐ ܡܝܢܘܟ ܩܘܪܒܢܐ. ܒܩܪܝܐ ܩܘܪܒܢܐ، ܐܢܐ ܡܝܢܘܟ ܩܘܪܒܢܐ، ܐܗܐ ܚܕ ܟܦܘܪܝܐ ܝܠܗ. ܘܐܝܟ ܕܐܢ ܡܠܘܦܐ ܩܐ ܕܗܘ ܦܪܨܘܦܐ، ܗܝܟ ܠܐ ܐܬܬ ܠܥܘܡܪܐ. ܐܬܝܬܐ ܠܥܘܡܪܐ ܠܐ ܝܠܗ ܐܚܟܝ ܩܐ ܩܪܒܐ ܩܘܪܒܢܐ، ܐܢ ܠܝܬ ܫܡܝܥܐ ܪܙܐ ܟܠܢܐܝܬ ܘܐܘܢܓܠܝܘܢ ܘܡܟܪܘܙܘܬܐ ܕܟܗܢܐ، ܩܡܘܕܝ ܕܝܘܟ ܝܠܗ ܗܘ؟ ܐܘܦ ܗܘ ܒܘܟܪܐ ܙܘܕܐ ܝܠܗ ܩܐܠܘܟ. ܒܘܟܪܐ ܝܠܗ ܩܐ ܒܪܢܫܐ ܡܢ ܐܢܢܩܝܘܬܐ. ܐܢ ܐܢܢܩܝܘܬܐ ܠܝܬܢ، ܠܐ ܡܨܬ ܫܩܠܬ ܠܗ. ܗܘ ܒܘܫ ܡܢܕܝ ܐܢܢܩܝܐ ܝܠܗ، ܝܠܗ ܦܓܪܐ ܘܕܡܐ ܕܡܪܢ. ܗܘ ܕܝܗܒܠ ܦܘܪܩܢܐ، ܗܘ ܕܝܗܒܠ ܦܘܚܠܐ، ܗܘ ܕܝܗܒܠ ܒܣܝܡܘܬܐ، ܘܒܘܟܪܐ ܝܠܗ secondary ܩܐ ܕܐܢ ܕܝܢܐ ܓܘ ܒܬܘܢ̈ܐ، ܐܢ ܡܨܐ ܟܐܢܐ ܢܒܠ ܠܗ ܦܓܪܐ ܘܕܡܐ ܕܡܪܢ ܡܛܐ ܘܡܫܐ ܦܝܪ. ܐܝܢܐ ܢܒܠ ܠܗ ܒܘܟܪܐ ܙܐ ܨܦܝܝ ܝܠܗ، ܐܝܢܐ ܐܝܬ ܬܦܘܬ ܒܝܢ ܒܘܟܪܐ، ܒܘܟܪܐ ܠܐ ܝܠܗ ܩܘܪܒܢܐ، ܩܘܪܒܢܐ ܝܠܗ ܐܚܟܝ ܦܓܪܐ ܘܕܡܐ ܕܡܪܢ، ܒܘܟܪܐ ܝܠܗ ܗܝ ܓܒܠܬܐ ܕܦܝܫܐ ܫܩܠܬܐ ܡܢ ܕܗܘ ܠܝܫܐ ܕܦܐܫ ܓܒܝܠܐ، ܦܝܫܬܐ ܝܠܗ ܡܩܘܕܫܬܐ ܒܨܠܘܬܐ، ܩܪܚ ܠܗ ܐܚܢܢ، ܩܪܚ ܠܗ ܠܚܡܐ ܕܒܘܪܟܬܐ. ܘܐܘܦ ܙܐ ܓܘ ܥܕܬܐ ܣܘܪܝܝܬܐ ܘܥܕܬܐ ܩܦܛܝܬܐ ܙܐ ܐܝܬܠܗܘܢ ܐܗܐ ܡܢܕܝ ܩܪܐ ܠܗ خبز البركة. خبز البركة. ܝܕܥܚ ܐܚܘܢܢ ܐܘܓܝܢ، ܐܗܐ ܐܢ ܥܠܡܐ ܠܐ ܝܠܗ ܙܠܐ ܒܕܐܗܐ ܐܘܪܚܐ ܫܪܝܪܬܐ، ܗܝ ܥܕܢܐ ܒܬ ܝܗܒܝ ܦܪܣܬ ܩܐ ܟܗܢ̈ܐ ܙܐ ܕܥܒܪܝ ܠܒܬܘܬ̈ܐ ܘܣܚܒܪܝ ܘܕܐܬܝ ܬܦܩܝ ܒܗܘ ܡܪܝܥܐ. ܐܝܢܐ ܪܒܐ ܓܗ̈ܐ ܩܐ ܛܘܦܣܐ ܐܡܪܐ ܝܢܐ، ܐܝܬܠܝ ܡܪܝܥܐ ܒܝܬܐ، ܟܗܢܐ ܠܐ ܝܠܗ ܝܕܝܥܐ. Okay، ܠܐ ܝܬܘܢ ܐܡܪܐ ܩܐ ܟܗܢܐ، ܐܝ ܕܬܪܝ، ܐܢ ܝܕܥܝܬܘܢ ܦܠܢ ܦܪܨܘܦܐ ܓܘ ܒܝܬܐ ܡܪܝܥܐ ܝܠܗ، ܠܐ ܫܩܠܢ ܒܓܢܝ ܒܘܟܪܐ ܡܝܢܗ، ܐܠܐ ܒܛܠܒܢ ܡܢ ܟܗܢܐ ܕܐܬܐ ܥܒܪ ܓܘ ܒܝܬܝ، ܡܨܠܐ ܒܪܫ ܕܗܘ ܡܪܝܥܐ، ܝܗܒܠ ܠܗ ܒܘܟܪܐ. ܗܝ ܥܕܢܐ ܗܘ ܟܗܢܐ ܒܚܕܘܬܐ ܒܬ ܐܬܐ ܘܒܘܪܟܬܐ ܕܗܘ ܟܗܢܐ ܙܐ ܒܬ ܫܪܝܐ ܒܬ ܥܒܪܐ ܓܘ ܒܝܬܐ. So، ܒܣܒܪܐ ܝܘܚ، ܡܘܚܒ̈ܝ ܦܪ̈ܓܢܢ، ܩܕ ܐܢܐ ܒܘܩܪ̈ܐ ܕܗܘܐ ܠܗܘܢ ܦܪܝܫܐܝܬ، ܝܥܢܝ ܡܠܝܢܐ ܝܗܘܐ ܩܐ ܡܣܒܥܬܐ ܕܚܝܠܘܟܘܢ ܘܒܕܥܬܝܕ ܒܬ ܗܘܝ ܠܢ ܐܚܪܢܐ ܒܘܩܪ̈ܐ ܘܐܚܪܢܐ ܚܘܪܙܐ. ܐܘ ܕܐܝܬ ܠܗ ܒܘܩܪܐ ܡܨܐ ܟܬܒ ܠܢ ܐܠܬܚ، ܘܒܛܠܒܐ ܝܘܚ ܡܢܘܟܘܢ ܨܠܝܬܘܢ ܒܘܬ ܚܛܪܢ، ܡܫܡܫܢܐ ܝܘܣܦ ܢܘܪܘ، ܫܡܫܐ ܡܘܚܒܐ، ܘܐܚܘܢܘܟܘܢ ܐܘܓܝܢ ܡܕܢܚܝܐ. ܘܒܗܝܒܝ ܝܘܢ ܐܢܐ video ܦܪܣܝܬܘܢ ܠܗܘܢ، ܘܐܢ ܕܐܝܬ ܠܗܘܢ ܒܘܩܪ̈ܐ ܘܐܢ ܕܠܐ ܝܢܐ ܦܘܪܡܝܐ ܡܘܕܝ ܝܠܗ ܡܥܢܝܐ ܕܐܢܝ ܡܢܕܝܢ̈ܐ ܗܡܙܡܐ، ܦܪܩܘ ܠܗ ܒܝܘܟܘܢ، ܟܬܘܒܘܢ، ܡܨܚ ܡܦܪܡܚ ܠܗ ܩܐܠܘܟܘܢ ܚܕ ܐܘܪܚܐ ܒܘܫ ܦܫܝܛܬܐ، ܩܕ ܐܢܝ ܡܢܕܝܢ̈ܐ ܟܠܗ ܟܐ ܢܒܠܝ ܩܐ ܦܘܪܩܢܐ ܕܓܢܬ̈ܐ، ܩܐ ܒܝܬܐ ܕܡܪܢ، ܩܐ ܚܩܪܐ ܐܒܕܝܢܝܐ ܕܗܘܐ ܥܡ ܡܪܢ ܓܘ ܡܠܟܘܬܐ. ܗܠ ܐܟܐ ܒܬ ܗܘܐ ܚܘܬܡܐ ܕܐܢܝ ܫܘܐܠ̈ܐ ܘܦܘܢܝ̈ܐ ܓܘ ܕܐܗܐ ܚܠܩܬܐ. ܡܪܢ ܒܪܟ ܠܘܟܘܢ ܘܒܚܙܚ ܠܘܟܘܢ ܒܚܠܩܬܐ ܕܒܐܬܝܐ ܝܠܗ. ܡܪܢ ܝܗܒܠܢ ܚܝ̈ܐ ܘܚܝܚ. ܡܪܢ ܗܘܐ ܥܡܘܟܘܢ ܘܒܪܟ ܠܘܟܘܢ. ܐܡܝܢ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ.